ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ ܡܘܚܒ̈ܐ، ܐܚܘܢܘ̈ܬܢ ܡܫܝܚܝ̈ܐ ܒܟܠ ܕܘܟܐ ܕܝܬܘܢ ܒܚܝܐ ܘܒܫܡܥܐ ܝܬܘܢ ܡܢ ܕܐܗܐ ܬܦܩܬܐ ܕܒܥܒܕܐ ܝܘܢ ܐܕܝܘܡ ܩܐ ܕܝܘܟܘܢ، ܒܐܡܪܐ ܝܘܢ ܩܐ ܟܠܘܟܘܢ ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܒܥܒܕܐ ܝܘܢ ܚܠܩܬܐ ܕܝܝ ܥܠ ܡܟܡܠܬܐ ܕܡܙܡܘܪܐ ܕܐܢܝ ܬܠܬܐ ܚܠܩܝ̈ܬܐ ܥܒܕ ܠܝ ܒܕܝܗ، ܝܠܗ ܡܙܡܘܪܐ ܕ119. ܐܕܝܘܡ ܗܠܒܬ ܐܢܐ ܠܐ ܥܒܪܢ ܓܘ، ܐܝܟ ܕܐܡܪܚ، ܓܘ معلومات ܒܘܬ، details ܒܘܬ ܡܙܡܘܪܐ ܕ119، ܐܝܢܐ ܡܨܝܬܘܢ ܓܫܩܝܬܘܢ ܝܠܗ ܗܝ ܚܠܩܬܐ ܩܕܡܝܬܐ ܕܝܘܢ ܥܒܝܕܗ. ܐܚܟܝ ܒܟܪܝܘܬܐ ܒܬ ܐܡܪܢ، ܐܘܐ ܝܠܗ ܚܕ ܡܙܡܘܪܐ ܪܒܐ ܝܪܝܟܐ، ܘܦܘܠܝܐ ܝܠܗ ܠ22 ܐܬܘܬ̈ܐ ܕܠܫܢܐ ܕܝܢ، ܝܥܢܝ ܥܒܪܝܐ ܕܝܠܗ ܡܢ ܐܠܦ ܗܠ ܬܘ. ܐܢܐ ܥܒܝܕܐ ܝܘܢ ܚܠܩܬܐ ܩܕܡܝܬܐ ܥܠ ܐܠܦ ܘܒܝܬ. ܐܕܝܘܡ ܒܚܝܠܐ ܕܐܠܗܐ ܒܬ ܥܒܕܢ ܥܠ ܕܐܢܝ ܓܪ̈ܓܐ ܕܝܢܐ ܫܪܘܝܐ ܡܢ ܓܡܠ. ܘܟܠ، ܐܝܟ ܕܐܡܝܪܝ، ܐܘܐ ܦܝܫܐ ܝܠܗ ܦܘܠܝܐ ܠ22 ܐܬܘܬ̈ܐ، ܐܠܦ ܒܝܬ، ܘܟܠ ܐܬܘܬܐ ܐܝܬ ܠܗ ܬܡܢܝܐ ܓܪ̈ܓܐ ܝܢ lines ܝܢ أسطر. ܩܐ ܒܘܬ ܕܐܗܐ ܐܕܝܘܡ ܗܡܙܘܡܐ ܝܘܚ 16 ܓܪ̈ܓܐ ܩܕܡܝ̈ܐ، ܐܕܝܘܡ ܒܬ ܫܪܢ ܡܢ ܓܪܓܐ ܕ17، ܡܙܡܘܪܐ ܕ119، ܓܪܓܐ ܕ17. ܐܗܐ ܡܙܡܪܢܐ، ܐܝܢܝ ܕܗܡܘܢܐ ܝܘܚ ܕܝܠܗ ܕܘܝܕ ܡܠܟܐ ܒܓܢܗ، ܡܢ ܒܬܪ ܓܘ ܒܝܬܐ ܕܒܝܬ، ܕܝܠܗ ܗܡܙܘܡܐ ܛܠܒܬܐ ܕܐܠܗܐ ܗܝܪܬܐ، ܩܢܛܪܬܐ ܕܦܘܩܕܢ̈ܐ. ܗܕܝܐ ܒܚܙܝܐ ܝܘܚ ܓܘ ܒܝܬܐ ܕܓܡܠ، ܕܝܠܗ ܫܪܘܝܐ ܐܝܟ ܕܐܡܝܪܝ ܡܢ ܓܪܓܐ ܕ17، ܒܐܡܪܐ ܝܠܗ: ܓܘܘܒ ܩܐ ܪܝܓܘܟ ܩܕ ܚܝܐ ܘܢܛܪ ܦܘܩܕܢܘܟ، ܝܢ ܐܡܪܚ، ܗܒܠ ܠܗ ܚܕ reward، ܗܒܠ ܠܗ ܚܕ مكافأة ܩܐ ܪܝܓܘܟ ܩܕ ܡܨܐ ܢܛܪ ܗܡܙܡܢ̈ܐ ܕܝܘܟ. ܘܡܢ ܕܐܗܐ ܓܪܓܐ ܒܚܙܝܐ ܝܘܚ ܩܕ ܒܕܘܙܘܬܐ، ܐܝܡܢ ܝܥܢܝ ܦܘܩܕܢܐ ܕܐܠܗܐ ܝܠܗ ܚܝ̈ܐ ܩܐ ܒܪܢܫܐ. ܩܐ ܒܘܬ ܕܐܗܐ ܐܗܐ ܡܙܡܪܢܐ، ܐܢ ܝܠܗ ܕܘܝܕ ܝܢ ܡܢܝ ܕܝܠܗ، ܒܐܡܪܐ ܝܠܗ ܩܕ ܓܘܘܒ ܠܗ ܩܐ ܪܝܓܘܟ ܝܢ ܣܢܘܕ ܠܗ ܩܐ ܪܝܓܘܟ، ܒܛܠܒܐ ܝܠܗ ܚܕ ܗܝܪܬܐ ܩܕ ܗܘ ܪܝܓܐ ܕܝܗ، ܝܥܢܝ ܕܐܚܢܢ ܟܠܢ ܝܘܚ ܪ̈ܓܘܬܐ ܕܡܪܝܐ، ܩܕ ܡܨܚ ܢܛܪܚ ܦܘܩܕܢܐ ܕܐܠܗܐ. ܒܚܦܨܠܗ، ܝܥܢܝ ܡܚܙܘܝܐ ܝܠܗ ܩܕ، ܝܥܢܝ ܗܡܙܡܢ ܕܐܠܗܐ ܝܠܗ ܒܕܘܙܘܬܐ ܚܝ̈ܐ. ܘܩܕ ܐܢܫܐ ܡܨܐ ܢܛܪ ܠܗ ܗܡܙܡܢ ܕܐܠܗܐ ܒܚܝܠܐ ܕܓܢܗ، ܠܐ ܡܨܐ ܩܕ ܢܛܪ ܠܗ، ܐܠܐ ܓܪܓ ܗܘܐ ܣܢܕܬܐ ܕܐܠܗܐ ܘܪܘܚܐ ܕܩܘܕܫܐ ܩܕ ܦܠܚ ܒܟܠ ܚܕ ܡܢܢ، ܩܕ ܐܚܢܢ ܡܨܚ ܢܛܪܚ ܗܡܙܡܢ̈ܐ ܕܚܝ̈ܐ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܡܪܢ ܒܓܢܗ، ܗܡܙܡܢ ܕܐܢܐ ܗܡܙܘܡܐ ܝܘܢ ܥܡܘܟܘܢ ܝܠܗ ܪܘܚܐ ܘܚܝ̈ܐ. ܩܐ ܒܘܬ ܕܐܗܐ، ܐܗܐ reward، ܝܢ ܐܗܐ مكافأة، ܝܢ ܐܗܐ ܣܢܕܬܐ ܕܐܗܐ ܡܙܡܪܢܐ ܒܛܠܒܐ ܝܠܗ ܩܕ ܡܨܐ ܡܪܝܐ ܗܘܐ ܗܝܪܢܐ ܩܐ ܕܝܗ، ܩܕ ܟܡܐ ܕܡܨܐ ܕܝܠܗ ܚܝܐ، ܩܕ ܡܨܐ ܗܘ ܡܢܕܝ ܫܦܝܪܐ ܥܒܕ ܠܗ ܩܕ ܢܛܪ ܦܘܩܕܢܐ ܕܐܠܗܐ. ܚܪܬܐ ܒܚܙܝܐ ܝܠܗ ܒܐܡܪܐ ܝܠܗ: ܣܢܘܕ ܠܝ ܝܢ ܗܝܪܝ ܝܢ ܗܒܠ ܠܝ ܚܕ مكافأة ܝܢ ܗܒܠ ܠܝ ܚܕ reward، ܩܕ ܐܢܐ، ܒܐܡܪܐ ܝܠܗ، ܩܕ ܚܝܢ ܘܢܛܪܢ ܗܡܙܡܢ̈ܐ ܕܝܘܟ. ܐܗܐ ܡܙܡܪܢܐ ܐܝܡܢ ܕܒܛܠܒܐ ܝܠܗ ܚܝ̈ܐ، ܠܐ ܝܠܗ ܒܛܠܒܐ ܐܢܝ ܚܝ̈ܐ ܕܝܢܐ ܕܐܡܪܚ ܠܗܘܢ ܚܕ 50 ܫܢ̈ܐ ܝܢ 60 ܫܢ̈ܐ ܝܢ 70 ܫܢ̈ܐ، ܐܠܐ ܒܐܡܪܐ ܝܠܗ ܩܕ ܚܝܢ. ܗܡܘܢܐ ܝܘܢ ܩܕ ܐܗܐ ܐܝܡܢ ܕܗܡܙܘܡܐ ܝܠܗ، ܝܠܗ ܚܕܐ ܢܒܝܘܬܐ ܩܕ ܒܘܬ ܚܝ̈ܐ ܐܒܕܝܢܝ̈ܐ ܝܠܗ. ܝܥܢܝ ܒܪܢܫܐ ܒܬ ܢܛܪ ܦܘܩܕܢܐ ܕܐܠܗܐ، ܒܬ ܬܡܡ شريعة ܕܐܠܗܐ، ܒܬ ܬܡܡ ܦܘܩܕܢܐ ܕܡܪܝܐ، ܩܕ ܡܨܐ ܚܝܐ ܓܘ ܕܐܢܝ ܚܝ̈ܐ ܐܒܕܝܢܝ̈ܐ. ܝܥܢܝ ܐܝܟ ܕܐܡܝܪܝ، ܒܛܠܒܐ ܝܠܗ ܚܕܟܡܐ ܚܝ̈ܐ ܩܕ ܗܘܝ ܒܕܘܙܘܬܐ ܡܪܕܝܢ̈ܐ، ܕܗܘܝ ܩܕ satisfy ܥܒܕܝ ܩܐ ܐܠܗܐ ܓܘ ܢܛܪܬܐ ܕܦܘܩܕܢܐ ܕܐܠܗܐ. ܒܕܐܗܐ ܡܢܕܝ ܩܕ ܒܚܙܝܐ ܝܘܚ ܐܗܐ ܡܙܡܪܢܐ ܝܢ ܐܗܐ ܒܪܢܫܐ ܩܕ ܒܛܠܒܐ ܝܠܗ ܓܘ ܚܝܘܗ ܐܪܥܢܝܐ ܕܝܠܗ ܒܚܝܐ، ܩܕ ܟܠ ܡܢܕܝ ܕܥܒܕ ܠܗ ܕܗܘܐ ܩܐ ܚܩܪܐ ܕܐܠܗܐ، ܟܠ ܡܢܕܝ ܕܥܒܕ ܠܗ ܩܕ ܗܘܐ ܩܐ ܡܪܕܝܬܐ ܕܐܠܗܐ، ܩܐ ܡܪܕܝܬܐ ܕܐܠܗܐ ܘܠܐ ܒܪܢܫܐ. ܩܕ ܡܘܕܝ؟ ܩܕ ܡܨܐ ܡܛܐ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܘܩܐ ܒܘܬ ܕܐܗܐ، ܠܕܐܗܐ ܒܛܠܒܐ ܝܠܗ ܐܝܟ ܕܐܡܝܪܝ ܒܫܪܝܬܐ، ܩܕ ܦܐܫ ܣܢܝܕܐ، ܩܕ ܡܨܐ ܓܘ ܚܝܘܗ ܐܪܥܢܝܐ ܦܠܚ ܐܝܟ ܨܒܝܢܐ ܕܐܠܗܐ، ܐܝܟ ܪܙܝܐ ܕܐܠܗܐ، ܘܩܐ ܕܥܬܝܕ ܩܕ ܡܨܐ ܡܛܐ ܠܚܝ̈ܐ ܐܒܕܝܢܝ̈ܐ. ܓܘ ܓܪܓܐ ܕܒܬܪ ܡܢܗ ܒܐܡܪܐ ܝܠܗ، ܠܫܢܐ ܕܝܢ ܒܐܡܪܐ ܝܠܗ ܓܠܝ ܥܝܢ̈ܐ ܕܐܚܙܝܬܐ ܕܡܪܥܝܬܐ ܕܗܘ ܢܡܘܣܟ. ܗܢܘ ܕܝܢ، ܝܥܢܝ، ܐܝܟ ܕܐܡܪܚ، ܫܩܘܠ ܠܗ ܡܢ ܩܡ ܥܝܢܝ، ܓܠܝ ܠܗ، ܦܬܘܚ ܠܗ ܩܡ ܥܝܢܝ، ܩܕ ܚܙܢ ܥܓܒܘܝܬ̈ܐ، ܐܢ miracles ܕܝܢܐ ܓܘ ܢܡܘܣܐ ܕܝܘܟ، ܓܘ law ܕܝܘܟ. ܡܨܢ ܐܡܪܢ ܐܝܟ ܕܐܡܪܚ، اكشف عن عيني، ܝܢ unveil ܥܒܕ ܠܗ ܩܡ ܥܝܢܝ. ܒܬ ܓܫܩܚ ܪܒܐ ܓܗ̈ܐ ܢܒܝ̈ܐ ܕܐܝܬ ܗܘܐ ܓܘ ܙܒܢܐ ܕܐܘܪܝܬܐ، ܗܡܫܐ ܦܝܫܝ ܗܘܘ ܩܪܝܐ ܐܝܟ ܐܢܫ̈ܐ ܚܙܝܢ̈ܐ. ܚܙܝܢ̈ܐ ܕܡܘܕܝ؟ ܚܙܝܢ̈ܐ ܕܥܓܒܘܝܬ̈ܐ ܐܝܢܝ ܕܚܕ ܒܪܢܫܐ ܠܐ ܡܨܝ ܗܘܐ ܐܚܪܢܐ ܩܕ ܚܙܝ ܗܘܐ ܠܗܘܢ. ܩܐ ܛܘܦܣܐ، ܐܒܪܗܡ، ܒܒܢ ܐܒܪܗܡ، ܐܘܦ ܡܫܝܚܐ ܐܝܡܢ ܕܗܡܙܘܡܐ ܝܠܗ ܒܘܬ ܕܝܗ ܒܐܡܪܐ ܝܠܗ ܐܒܪܗܡ ܚܙܐ ܠܗ ܝܘܡܝ ܘܚܕܐ ܠܗ. ܐܒܪܗܡ ܒܚܕ ܓܠܝܢܐ ܚܙܐ ܠܗ ܕܐܟܝ ܗܘ ܥܪܒܐ ܦܝܫܐ ܝܠܗ ܡܘܬܒܐ ܓܘ ܩܝܣܐ، ܩܢܘ ܓܘ ܩܝܣܐ، ܩܕ ܗܘܝ ܗܘܐ ܕܒܚܐ ܡܢ ܓܒܐ ܕܒܪܘܢܗ ܐܝܣܚܩ. ܘܗܘ ܝܗܘܐ ܚܕ رمز ܝܢ ܚܕ ܛܘܦܣܐ ܒܘܬ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ، ܒܛܠܒܐ ܝܠܗ ܐܗܐ ܡܙܡܪܢܐ ܩܕ ܡܪܝܐ ܓܠܝ ܠܗ ܩܡ ܥܝܢ̈ܐ، ܝܥܢܝ ܦܬܚ ܠܗܘܢ ܩܡ ܥܝܢ̈ܐ ܩܕ ܚܙܐ ܥܓܒܘܝܬ̈ܐ ܕܝܢܐ ܓܘ ܢܡܘܣܐ ܕܐܠܗܐ، ܓܘ ܢܡܘܣܐ ܘܓܘ ܗܡܙܡܢ̈ܐ ܕܐܠܗܐ. ܐܚܢܢ ܪܒܐ ܓܗ̈ܐ ܒܬ ܚܙܚ ܐܘܦ ܓܘ ܟܬܒܐ ܩܕܝܫܐ ܕܚܕܬܐ، ܐܝܡܢ ܕܪܒܐ ܡܢ ܩܨܬ̈ܐ ܕܐܢܫ̈ܐ ܕܝܗܘܘ ܣܡܝ̈ܐ، ܝܥܢܝ ܡܫܝܚܐ ܐܝܡܢ ܕܐܬܝ ܗܘܐ ܒܣܡ ܗܘܐ ܠܗܘܢ، ܐܝܡܢ ܕܐܝܕܗ ܡܬܒ ܗܘܐ ܒܪܝܫܝܗܝ، ܐܝܡܢ ܕܛܠܒ ܗܘܐ ܩܕ ܥܝܢܝܗܝ ܦܝܫܝ ܗܘܘ ܦܬܝܚ̈ܐ ܝܢ ܦܬܚ ܗܘܐ ܠܗܘܢ ܥܝܢ̈ܐ ܕܝܗܝ، ܡܫܝܚܐ ܠܐ ܐܚܟܝ ܟܐ ܦܬܚ ܗܘܐ ܥܝܢܝܗܝ، ܟܐ ܫܩܠ ܗܘܐ ܠܗ ܗܘ غشاء، ܗܝ ܟܘܡܘܬܐ ܕܐܝܬ ܗܘܐ ܩܡ ܥܝܢܝܗܝ، ܐܠܐ ܥܝܢܝܗܝ ܦܬܚ ܗܘܐ ܠܗܘܢ، ܟܐ ܚܙܝ ܗܘܐ ܒܗܪܐ ܕܥܠܡܐ. ܗܪ ܒܕܗܝ ܥܕܢܐ ܙܐ ܐܝܬ ܗܘܐ ܠܗܘܢ ܐܝܟ ܒܪܢܫܐ ܙܐ ܐܝܬܠܢ ܐܚܢܢ ܥܝܢܐ ܕܪܘܚܐ، ܠܐ ܐܚܟܝ ܥܝܢܐ ܕܦܓܪܐ. ܥܝܢܐ ܕܪܘܚܐ ܩܕ ܐܢܝ ܐܢܫ̈ܐ ܣܡܝ̈ܐ ܐܝܡܢ ܕܚܙܝ ܗܘܘ ܩܐ ܡܪܢ، ܟܐ ܚܙܝ ܗܘܘ ܠܗ ܘܟܐ ܗܡܢܝ ܗܘܘ ܒܝܗ ܘܣܓܕܝ ܗܘܘ ܐܠܗ. ܐܝܟ ܕܗܘ ܐܢܫܐ ܕܒܚܙܝܐ ܝܘܚ ܩܨܬܗ ܕܝܠܗ ܟܬܝܒܬܐ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ9، إنجيل يوحنا، Gospel of John، ܩܦܠܐܘܢ ܕ9. ܬܡܐ ܒܚܙܝܐ ܝܘܚ ܐܗܐ ܐܢܫܐ ܡܢ ܟܪܣܐ ܕܝܡܗ ܝܗܘܐ ܣܡܝܐ. ܐܝܢܐ ܐܝܡܢ ܕܡܫܝܚܐ ܒܣܘܡܗ ܝܠܗ، ܐܝܡܢ ܕܥܝܢܘ̈ܗ ܦܬܚܐ ܝܢܐ، ܐܬܝܐ ܝܠܗ ܡܪܢ ܒܬܦܩܐ ܝܠܗ ܒܝܗ، ܐܡܪܐ ܝܠܗ ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܐܡܪܐ ܝܠܗ ܩܐ ܕܝܗ ܡܢܝ ܝܠܗ ܝܐ ܡܪܝ؟ ܐܡܪܐ ܝܠܗ ܕܝܠܗ ܗܡܙܘܡܐ ܡܢܘܟ. ܗܝܓܗ ܗܘ ܐܢܫܐ ܣܡܝܐ ܒܪܟ ܠܗ ܘܣܓܕ ܠܗ ܩܡ ܡܪܢ ܝܫܘܥ ܡܫܝܚܐ. So ܐܚܢܢ ܐܘܦܢ ܠܐ ܝܘܚ ܣܡܝ̈ܐ، ܐܝܟ ܕܐܡܪܚ ܒܚܙܝܐ ܝܘܚ ܚܩܪܐ ܩܐ ܡܪܝܐ ܕܝܠܗ ܝܗܒܢ ܥܝܢ̈ܐ ܩܕ ܒܚܙܝܐ ܝܘܚ، ܐܝܢܐ ܒܕܘܙܘܬܐ ܥܝܢܢ ܓܪܓ ܗܘܝ ܦܝܫܐ ܡܘܦܠܚܐ ܩܐ ܚܩܪܐ ܕܐܠܗܐ. ܥܝܢܢ ܓܪܓ ܡܦܠܚܚ ܠܗܘܢ ܩܕ ܝܕܥܚ ܘܦܪܡܝܚ ܥܓܒܘܝܬ̈ܐ ܕܝܢܐ ܦܝܫܐ ܟܬܝܒ̈ܐ ܓܘ ܟܬܒܐ ܩܕܝܫܐ، ܩܕ ܒܝܗ ܐܚܢܢ ܡܨܚ ܡܟܪܙܚ ܘܡܡܛܝܚ ܠܗ ܗܡܙܡܢ ܕܐܠܗܐ ܩܐ ܒܪܢܫܐ ܐܚܪܢܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܫܩܘܠ ܩܡ ܥܝܢܝ، ܐܢ ܐܝܬܢ ܚܕ، ܡܨܚ ܡܬܚ ܠܗ ܚܕ ܡܢܕܝ ܕܘܠܗ ܡܘܟܣܐ ܩܡ ܥܝܢܝ ܕܐܢܐ ܠܐ ܝܘܢ ܒܚܙܝܐ، ܝܥܢܝ ܩܐ ܛܘܦܣܐ، ܪܒܐ ܓܗ̈ܐ ܐܢܫܐ ܐܝܡܢ ܕܥܒܪ ܒܫܢ̈ܐ، ܡܛܝܐ ܚܕ ܥܕܢܐ ܥܝܢܘ̈ܗ ܒܫܪܝ ܒܕܒܩܐ ܐܝܟ ܡܝܐ ܩܡ ܥܝܢܐ ܕܐܢܫܐ، ܝܢ cataract ܩܪܝ ܠܗ. So ܡܘܕܝ ܥܒܕ؟ ܡܢ ܒܬܪ ܚܕ ܙܒܢܐ ܪܒܐ ܥܕܢܐ، ܝܐܙܠ ܟܣ ܐܣܝܐ ܕܝܠܗ ܕܘܟܬܘܪ ܕܥܝܢ̈ܐ، ܥܒܕ ܠܗ ܚܕ ܣܪܝܬܐ ܝܢ ܚܕ عملية ܝܢ ܚܕ operation ܙܥܘܪܬܐ، ܐܢܝ ܡܝ̈ܐ ܕܝܢܐ ܥܠ ܥܝܢܘ̈ܗ ܟܐ ܫܩܠܝ ܠܗܘܢ ܩܕ ܫܪܐ ܐܚܪܢܐ ܐܢܫܐ ܥܝܢܘ̈ܗ ܦܬܚܐ، ܩܕ ܡܨܐ ܚܙܐ، ܐܡܪܚ ܒܘܫ ܨܦܝܝ. ܗܕܟܐ ܐܘܦ ܐܚܢܢ، ܥܝܢ̈ܐ ܕܝܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܦܝܫܐ ܝܢܐ ܕܒܝܩܐ ܒܡܝ̈ܐ، ܦܝܫܐ ܝܢܐ ܕܒܝܩܐ ܒܡܝ̈ܐ ܕܚܛܝܬܐ. ܩܐ ܒܘܬ ܕܐܗܐ ܠܐ ܝܘܚ ܡܨܝܐ ܩܕ ܚܙܚ ܠܗ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܛܠܒܚ ܐܢܐ ܩܕܡܝܬܐ، ܚܪܬܐ ܐܚܬܘܢ. ܝܐ ܡܪܝܐ، ܓܠܝ ܠܗܘܢ ܥܝܢ̈ܝ، ܫܩܘܠ ܠܗ ܟܠ ܡܢܕܝ ܕܝܠܗ ܩܡ ܥܝܢ̈ܝ، ܒܗܪܐ ܕܐܗܐ ܥܠܡܐ، ܚܩܪܐ ܕܐܗܐ ܥܠܡܐ، ܫܘܗܪܐ ܕܐܗܐ ܥܠܡܐ، ܙܘܙ̈ܐ ܕܐܝܬܢ ܓܘ ܕܐܗܐ ܥܠܡܐ، ܫܗܘܬܐ ܕܐܝܬܢ ܓܘ ܕܐܗܐ ܥܠܡܐ، ܫܩܘܠ ܠܗ ܡܩܡ ܥܝܢ̈ܝ ܩܕ ܐܢܐ ܡܨܢ ܦܪܡܝܢ ܠܗܘܢ ܗܡܙܡܢܘܟ. ܩܕ ܐܝܡܢ ܦܪܡܝܢ ܠܗܘܢ ܗܡܙܡܢܘܟ ܩܕ ܐܢܬ ܣܢܕܬ ܠܝ ܐܝܟ ܕܐܡܝܪܗ ܓܘ ܓܪܓܐ ܩܕܡܝܐ، ܘܗܝܪܬ ܠܝ ܩܕ ܐܢܐ ܡܨܢ ܗܝ ܥܕܢܐ ܢܛܪܢ ܠܗܘܢ ܗܡܙܡܢ̈ܐ ܕܝܘܟ. ܘܗܪ ܐܝܟ ܕܐܡܪܚ، ܓܘ ܓܪܓܐ ܕܒܬܪ ܡܢܗ، ܐܦܢ ܚܕܟܐ ܒܠܟܐ ܒܕܝܪܢ ܗܪ ܡܢܕܪܫ ܠܕܐܗܐ ܩܕ ܕܐܡܪܚ، ܝܥܢܝ ܓܘ ܕܐܗܐ ܥܠܡܐ، ܐܝܬܢ ܚܕ ܡܢܕܝ ܕܐܚܢܢ ܕܝܠܗ ܡܘܟܣܘ ܩܡ ܥܝܢ̈ܐ ܕܝܢ، ܫܒܘܩ ܡܢ ܙܘܙ̈ܐ ܐܝܟ ܕܐܡܝܪܝ ܘܫܗܘܬܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܝܬܢ ܚܕ ܡܢܕܝ ܪܒܐ ܟܐ ܩܛܠ ܠܢ، ܟܐ ܩܛܠ ܩܐ ܕܝܝ، ܟܐ ܩܛܠ ܩܐ ܕܝܘܟ، ܟܐ ܩܛܠ ܩܐ ܕܝܟܝ. ܗܘ ܕܝܠܗ ܚܩܪܐ، ܕܝܠܗ ܫܘܗܪܐ، ܕܝܠܗ ܪܡܘܬܐ، ܕܝܠܗ كبرياء، ܕܝܠܗ pride ܕܒܪܢܫܐ. ܩܕ ܐܕܝܘܡ ܒܪܢܫܐ ܠܐ ܝܠܗ ܡܨܝܐ ܐܚܪܢܐ ܨܠܐ ܡܢ ܕܐܗܐ ܫܘܗܪܐ ܕܝܗ. ܘܫܘܗܪܐ ܒܕܘܙܘܬܐ ܝܠܗ ܗܝ ܚܛܝܬܐ ܪܒܐ ܪܒܐ ܒܘܫ ܓܘܪܬܐ. ܫܘܗܪܐ ܐܝܡܢ ܕܒܪܢܫܐ ܡܪܘܡܐ ܝܠܗ ܓܢܗ ܩܕ ܒܐܡܪܐ ܝܠܗ ܐܢܐ ܒܘܫ ܝܕܥܢ ܡܢܘܟ، ܐܢܐ ܒܘܫ ܝܘܢ ܝܠܝܦܐ ܡܢܘܟ، ܐܢܐ ܡܟܪܙܬܝ ܒܘܫ ܨܦܝܝ ܝܠܗ ܡܢ ܕܝܘܟ، ܐܢܐ ܐܝܬ ܠܝ ܙܘܙ̈ܐ ܒܘܫ ܙܘܕܐ ܡܢܘܟ، ܐܢܐ ܐܢܫ̈ܐ ܒܘܫ ܒܥܝ ܩܐ ܕܝܘܟ، ܐܢܐ ܐܝܬ ܠܝ ܦܠܢ موهبة، ܐܢܐ ܐܝܬ ܠܝ ܦܠܢ ܡܢܕܝ. ܐܝܡܢ ܕܚܕ ܒܪܢܫܐ ܚܝܐ ܓܘ ܕܐܗܐ ܫܘܗܪܐ، ܝܠܗ ܐܢܐ ܡܕܡܝܢܗ ܐܝܟ ܕܗܘ ܐܢܫܐ ܕܣܩܠܗ ܨܠܘܝܐ، ܐܝܟ ܕܗܘ ܦܪܝܫܐ، ܗܘ Pharisee، ܕܣܩܠܗ ܨܠܘܝܐ ܨܠܘܬܐ ܓܘ ܗܝܟܠܐ، ܘܟܠܝܐ ܝܗܘܐ ܒܝܠܗ ܘܒܝܠ ܐܠܗܐ ܨܠܘܝܐ ܨܠܘܬܐ، ܒܐܡܪܐ: ܝܐ ܡܪܝܐ، ܐܢܬ ܝܕܥܬ ܐܢܐ ܨܝܡܢ، ܐܢܐ ܥܒܕܢ ܦܠܢ ܡܢܕܝ، ܥܒܕܢ ܦܠܢ ܡܢܕܝ. كبرياء ܕܝܗ ܡܢ ܓܒܐ ܕܚܩܪ ܗܘܐ ܩܐ ܐܠܗܐ، ܫܟܪ ܗܘܐ ܩܐ ܐܠܗܐ، ܗܘ ܝܬܝܒܐ ܒܚܩܪܐ ܒܓܢܗ. ܐܝܢܐ ܗܘ ܐܢܫܐ ܐܚܪܢܐ، عشار، ܕܝܗܘܐ ܫܩܠܢܐ taxes، ܕܝܗܘܐ ܟܠܝܐ ܓܘ ܦܪܩܬܐ ܕܗܝܟܠܐ ܨܠܘܝܐ ܨܠܘܬܐ، ܒܐܡܪܐ ܗܘ ܐܢܫܐ ܥܝܢܘܗ ܠܫܡܝܐ ܠܐ ܝܗܘܐ ܡܪܘܡܗ. ܩܡܘܕܝ؟ ܣܒܒ ܡܚܙܘܝܐ ܝܠܗ تواضع ܕܝܗ، ܡܚܙܘܝܐ ܝܠܗ humbleness ܕܝܗ، ܡܚܙܘܝܐ ܝܠܗ ܩܕ ܥܝܢܘܗ ܦܝܫܐ ܝܢܐ ܦܬܚܐ ܓܘ ܚܩܪܐ ܕܐܠܗܐ، ܠܐ ܒܥܐ ܚܩܪܐ ܕܒܪܢܫܐ. ܒܐܡܪܐ ܪܫܗ ܡܘܟܦܐ ܝܗܘܐ، ܐܚܟܝ ܒܡܚܝܐ ܝܗܘܐ ܓܘ ܨܕܪܗ، ܒܐܡܪܐ: ܝܐ ܐܠܗܐ، ܚܛܝܐ ܝܘܢ، ܡܪܚܡ ܥܠܝ. ܐܘܦ ܐܢܐ ܒܐܡܪܐ ܝܘܢ، ܚܛܝܐ ܝܘܢ ܝܐ ܡܪܝܐ، ܡܪܚܡ ܥܠܝ. ܦܬܘܚ ܠܗܘܢ ܥܝܢ̈ܝ ܩܕ ܦܪܡܝܢ ܗܡܙܡܢ̈ܐ ܕܝܘܟ، ܦܬܘܚ ܠܗܘܢ ܥܝܢ̈ܝ ܩܕ ܠܐ ܚܝܢ ܓܘ ܫܘܗܪܐ ܕܐܗܐ ܥܠܡܐ، ܦܬܘܚ ܠܗܘܢ ܥܝܢ̈ܝ ܩܕ ܠܐ ܚܝܢ ܓܘ ܫܗܘܬܝ̈ܐ. ܐܦܢ ܒܪܢܫܐ ܙܒܘܢܐ ܝܘܚ، ܡܚܝܠܐ ܝܘܚ، ܚܛܝܐ ܝܘܚ، ܟܠ ܥܕܢܐ ܒܬ ܢܦܠܚ، ܐܠܐ ܣܢܝܩܐ ܝܘܚ ܠܣܢܕܬܐ ܕܡܪܝܐ، ܣܢܝܩܐ ܝܘܚ ܠܗܝܪܬܐ ܕܡܪܝܐ ܩܕ ܡܨܚ ܚܡܚ ܠܗܘܢ ܗܡܙܡܢ̈ܐ ܕܝܗ. ܚܪܬܐ، ܐܡܪܚ ܐܢ ܒܥܐ ܚܙܐ ܡܘܕܝ ܝܢܐ ܐܢ ܥܓܒܘܝܬ̈ܐ ܕܐܝܬܢ ܓܘ ܢܡܘܣܐ ܕܡܪܝܐ. ܐܢܐ ܥܝܢ̈ܝ ܦܬܚ ܠܗܘܢ ܡܪܝܐ ܩܕ ܓܠܢ، ܦܬܚ ܠܗܘܢ ܥܝܢ̈ܝ ܡܪܝܐ ܩܕ ܡܘܕܝ ܚܙܢ؟ ܠܐ ܚܙܢ ܚܩܪܐ ܕܐܗܐ ܥܠܡܐ ܐܝܟ ܕܐܡܝܪܝ، ܩܕ ܚܙܢ ܗܘ ܡܢܕܝ ܕܝܠܗ ܥܓܒܘܬܐ ܓܘ ܟܬܒܐ ܩܕܝܫܐ. ܘܗܝ ܥܓܒܘܬܐ ܒܘܫ ܓܘܪܬܐ ܕܐܠܗܐ ܥܒܝܕܐ ܠܗ ܩܐ ܕܝܢ، ܝܠܗ ܐܝܡܢ ܒܪܘܢܗ ܝܚܝܕܝܐ ܝܗܒܠܗ ܒܘܬ ܚܛܪ ܕܝܢ. ܐܝܡܢ ܡܪܢ ܝܫܘܥ ܡܫܝܚܐ ܕܝܠܗ ܐܠܗܐ كامل ܘܒܪܢܫܐ كامل، ܥܡܢܘܐܝܠ ܕܝܠܗ الله المتجسد، ܓܘܢ ܝܗܘܐ. ܐܝܢܐ ܚܙܐ ܠܘܟܘܢ ܒܢܝ̈ ܝܣܪܝܠ، ܟܠܗ ܐܢܝ ܚܩܪܐ ܕܐܠܗܐ ܩܡ ܥܒܕ ܠܗܘܢ ܒܝܕ ܡܪܢ ܝܫܘܥ ܡܫܝܚܐ، ܥܓܒܘܝܬ̈ܐ ܕܩܡ ܥܒܕ ܠܗܘܢ، ܐܝܢܐ ܥܝܢܝܗܝ ܣܡܝܐ ܝܗܘܐ، ܥܝܢܝܗܝ ܣܡܝܐ ܝܗܘܐ ܩܕ ܠܐ ܚܙܝ ܗܘܘ ܥܓܒܘܝܬ̈ܐ ܕܝܢܐ ܦܝܫܐ ܓܘ ܟܬܝܒܐ ܓܘ ܢܡܘܣܐ. ܒܫܡܐ ܝܗܘܐ ܢܡܘܣܝ̈ܐ، ܒܫܡܐ ܝܗܘܐ ܝܗܘܕܝ̈ܐ، ܒܫܡܐ ܝܗܘܐ ܛܝܦܐ ܕܐܠܗܐ، ܐܝܢܐ ܐܢܝ ܗܘ ܛܝܦܐ ܩܕܡܝܐ ܝܗܘܐ ܩܕ ܗܘܐ ܠܗܘܢ ܣܒܒ ܕܩܛܠܐ ܕܡܪܢ ܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܝܘܚܢܢ ܩܐ ܕܝܢ، ܒܐܡܪܐ ܝܠܗ ܩܐ ܕܐܢܝ ܕܝܗ ܐܬܐ ܠܗ، إلى خاصته ܐܡܪܚ ܐܬܐ ܠܗ، ܐܝܢܐ ܐܢܝ ܕܝܗ ܠܐ ܩܘܒܠ ܠܗܘܢ. ܐܝܢܐ ܐܢܝ ܕܩܘܒܠ ܠܗܘܢ ܝܗܒܠ ܠܗ ܩܐ ܕܝܗ ܫܘܠܛܢܐ ܕܒܢܘܢ̈ܐ ܕܐܠܗܐ ܦܝܫܝ ܩܪܝܐ، ܐܢܝ ܕܗܘܡܢ ܠܗܘܢ ܒܫܡܐ ܕܝܗ. ܩܐ ܒܘܬ ܕܐܗܐ، ܐܢ ܐܚܢܢ ܥܝܢܢ ܦܬܚ ܠܗܘܢ ܡܪܝܐ، ܩܕ ܦܬܚ ܠܗܘܢ ܩܕ ܚܙܚ ܥܓܒܘܝܬ̈ܐ ܘܚܩܪܐ ܕܝܗܒܠ ܠܗ ܩܐ ܕܝܢ ܡܪܝܐ ܒܦܪܨܘܦܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܚܪܬܐ ܒܐܡܪܐ ܝܠܗ ܓܘ ܓܪܓܐ ܕ19، ܒܐܡܪܐ ܝܠܗ، ܗܠܒܬ ܠܫܢܐ ܕܝܢ ܒܐܡܪܐ ܝܠܗ، ܒܐܡܪܐ ܝܠܗ: ܥܡܘܪ ܐܢܐ ܥܡ ܡܚܠܛܐ ܕܫܡܥܢ ܦܘܩܕܢܝܟ. ܐܝܢܐ ܬܪܓܡܬܐ ܒܘܫ ܕܘܙ ܝܠܗ ܒܕܘܙܘܬܐ، ܝܠܗ ܠܐ ܝܠܗ، ܝܥܢܝ ܒܥܝ ܐܡܪ ܩܕ ܐܢܐ ܝܘܢ ܢܘܟܪܝܐ ܓܘ ܕܐܗܐ ܐܪܥܐ. ܐܢܐ ܝܘܢ غريب، ܝܘܢ ܚܕ stranger ܝܘܢ ܓܘ ܕܐܗܐ ܕܘܢܝܐ، ܠܐ ܠܐܪܥܐ، ܐܠܐ ܓܘ ܕܐܗܐ ܕܘܢܝܐ. ܘܒܐܡܪܐ ܝܠܗ ܦܘܩܕܢܘܟ ܠܐ ܛܫܬ ܠܗܘܢ ܡܢܝ، ܦܘܩܕܢܘܟ ܠܐ ܡܟܣܬ ܠܗܘܢ ܠܐ ܡܟܣܬ ܠܗܘܢ ܡܢܝ. ܝܥܢܝ ܒܚܦܨܠܗ ܝܢ ܗܘ ܐܚܪܢܐ. ܐܚܢܢ ܒܕܘܙܘܬܐ ܓܘ ܕܐܗܐ ܕܘܢܝܐ ܕܝܘܚ ܒܚܝܐ، ܒܕܘܙܘܬܐ ܟܠܢ ܝܘܚ غرباء. ܝܥܢܝ ܐܝܟ ܒܐܡܪܐ ܝܠܗ ܚܕ ܡܢ ܡܠܦܢ̈ܐ، ܒܐܡܪܐ ܝܠܗ، ܗܘ ܐܢܫܐ ܕܡܚܒ ܡܢܕܝ ܕܐܝܬܢ ܓܘ ܕܐܗܐ ܐܪܥܐ، ܡܢܕܝ ܕܐܝܬܢ ܓܘ ܕܐܗܐ ܥܠܡܐ، ܘܫܗܘܬܝܬ̈ܐ، ملذات، ܐܢ lusts ܐܝܬܢ ܓܘ ܕܐܗܐ ܕܘܢܝܐ، ܒܕܘܙܘܬܐ ܐܘܐ ܗܝܟ ܥܕܢܐ ܠܐ ܬܚܡܢ ܩܕ ܗܘܐ ܡܢ ܡܫܝܚܐ ܡܢ ܒܬܪ ܕܡܐܬ. ܝܥܢܝ ܗܘ ܐܢܫܐ ܕܬܚܡܢ ܐܚܟܝ ܒܕܐܗܐ ܕܘܢܝܐ، ܐܘܐ ܗܝܟ ܥܕܢܐ ܠܐ ܝܠܗ ܬܚܡܢܐ ܩܕ ܐܢܐ ܡܢ ܒܬܪ ܕܡܝܬܢ ܒܥܝܢ ܗܘܢ ܡܫܝܚܐ. ܣܒܒ ܟܠܗ ܒܘܣܡܐ ܝܠܗ ܓܘ ܕܐܗܐ ܕܘܢܝܐ. ܩܐ ܒܘܬ ܕܐܗܐ ܐܚܢܢ ܝܘܚ غرباء. ܐܢܐ ܪܒܐ ܓܗ̈ܐ ܐܡܪܢ، ܐܝܡܢ ܕܗܘܝ ܠܢ ܬܫܡܫܝܬ̈ܐ ܘܡܟܪܙܢ، ܗܡܫܐ ܬܢܢ، ܐܚܢܢ ܓܘ ܕܐܗܐ ܕܘܢܝܐ ܝܘܚ ܢܘܟܪ̈ܝܐ، ܐܚܢܢ ܒܝܬܢ ܠܐ ܝܠܗ ܠܐܟܐ. ܐܢ ܝܘܚ ܡܓܕ ܟܪ̈ܣܛܝܢܐ ܫܪܝܪ̈ܐ، ܐܚܢܢ ܒܝܬܢ ܝܠܗ ܓܘ ܫܡܝܐ. ܐܗܐ ܝܠܗ ܕܡܪܢ ܐܡܝܪܗ ܩܐ ܕܝܢ، ܐܡܝܪܗ ܐܢܐ ܒܣܝܩܐ ܝܘܢ ܩܕ ܗܕܪܢ ܩܐ ܕܝܘܟܘܢ ܒܬ̈ܐ. ܓܘ ܕܗܝ ܕܘܟܐ ܕܝܘܢ ܐܢܐ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ، ܒܐܡܪܐ ܝܠܗ ܐܗܐ ܡܙܡܪܢܐ ܕܘܝܕ ܡܠܟܐ، ܒܐܡܪܐ ܝܠܗ ܐܢܐ ܝܘܢ ܢܘܟܪܝܐ ܓܘ ܕܐܗܐ ܕܘܢܝܐ. ܦܘܩܕܢܘܟ ܡܢܝ ܠܐ ܛܫܬ ܠܗܘܢ. ܣܒܒ ܝܘܢ ܢܘܟܪܝܐ، ܝܘܢ ܡܣܟܢܐ، ܠܝܬ ܠܝ ܚܕ ܐܢܫܐ ܐܚܪܢܐ، ܟܠܗ ܝܢܐ ܕܪܩܘܒܠ ܕܝܝ، ܐܚܟܝ ܐܢܬ ܝܘܬ ܡܢܝ. ܩܐ ܒܘܬ ܕܐܗܐ ܫܒܘܩ ܠܝ ܐܢܐ ܕܚܝܢ ܓܘ ܗܡܙܡܢܘܟ، ملذة ܕܝܝ، ܚܘܒܐ ܕܝܝ، ܒܘܣܡܐ ܕܝܝ، ܝܠܗ ܓܘ وصايا ܕܝܘܟ، ܝܠܗ ܓܘ فرائض ܕܝܘܟ، ܝܠܗ ܓܘ أحكام ܕܝܘܟ، ܝܠܗ ܓܘ ܚܘܒܐ ܕܝܘܟ، ܝܠܗ ܓܘ ܦܘܩܕܢܐ ܕܝܘܟ، ܝܠܗ ܐܢܐ ܟܠ ܡܢܕܝ ܐܢܬ ܝܘܬ ܩܐ ܕܝܝ. ܗܕܟܐ ܒܥܐ ܐܡܪ ܕܘܝܕ ܡܠܟܐ. ܩܐ ܒܘܬ ܕܐܗܐ ܒܐܡܪܐ ܐܚܢܢ، ܐܢܐ ܝܘܢ ܢܘܟܪܝܐ ܓܘ ܕܐܗܐ ܥܠܡܐ. ܩܐ ܒܘܬ ܕܐܗܐ ܐܘܦ ܐܚܢܢ ܡܘܚܒ̈ܝ ܐܝܟ ܕܐܡܝܪܝ ܝܘܚ ܢܘܟܪ̈ܝܐ. ܐܢ ܓܫܩܚ ܩܐ ܛܘܦܣܐ، ܐܘܦ ܦܘܠܘܣ ܫܠܝܚܐ ܐܝܡܢ ܕܒܟܬܒܐ ܝܠܗ ܩܐ ܕܝܢ ܓܘ ܥܒܪ̈ܝܐ، عبرانيين، ܩܦܠܐܘܢ ܕ11 ܘܡܢ ܓܪܓܐ ܕ13 ܗܠ 16، ܒܐܡܪܐ ܝܠܗ ܒܗܝܡܢܘܬܐ ܡܝܬ ܠܗܘܢ ܐܢܝ ܟܠܗ، ܘܠܐ ܫܒܩ ܠܗܘܢ ܩܘܠܝܗܝ. ܐܠܐ ܚܙܝܐ ܝܗܘܘ ܡܢ ܪܚܩܐ، ܘܚܬܪܓܡ ܗܘܐ ܠܗܘܢ ܘܚܦܩ ܠܗܘܢ، ܘܡܘܕܥ ܠܗܘܢ، ܘܡܘܕܝ ܠܗܘܢ ܕܢܘܟܪ̈ܝܐ ܝܗܘܘ ܘܡܫܚܛܐ ܒܐܪܥܐ. ܝܗܘܘ غرباء ܓܘ ܕܐܗܐ ܕܘܢܝܐ، ܝܗܘܘ strangers ܓܘ ܕܐܗܐ ܕܘܢܝܐ، ܓܘ ܕܐܗܐ ܥܠܡܐ. ܐܝܢܐ ܐܢܝ ܕܐܢܐ ܒܐܡܪܐ ܝܢܐ، ܒܥܒܕܐ ܝܢܐ، معلوم ܕܒܬܪ ܚܕ وطن ܒܛܥܝܐ ܝܗܘܘ، ܒܬܪ ܚܕ ܐܬܪܐ ܛܘܝܐ ܝܗܘܘ. ܘܐܢ ܠܐܝ ܕܦܠܛ ܠܗܘܢ ܡܢܗ ܒܬܟܪܐ ܝܗܘܐ، ܐܝܬ ܗܘܐ ܠܗܘܢ ܙܒܢܐ ܕܡܢܕܪܫ ܕܥܪܝ ܗܘܘ، ܐܝܢܐ ܐܕܝܐ ܫܒܘܬܐ ܝܗܘܐ ܠܐܝ ܕܒܘܫ ܨܦܝܝ ܡܢܗ ܕܝܠܗ ܒܫܡܝܐ. ܣܒܒ ܐܗܐ ܠܐ ܢܚܦ ܠܗ ܐܠܗܐ ܕܦܐܫ ܩܪܝܐ ܐܠܗܐ، ܣܒܒ ܥܒܕ ܠܗܘܢ ܗܙܪ ܩܬܝܗܝ ܡܕܝܢܬܐ. ܣܒܒ ܕܥܒܕ ܠܗ ܡܚܠܝܬܐ ܩܬܝܗܝ ܡܕܝܢܬܐ. ܗܡܙܘܡܐ ܝܠܗ ܒܣ ܕܢܘܚ ܘܒܣ ܕܐܒܪܗܡ ܘܒܣ ܕܐܚܪ̈ܢܐ ܘܐܚܪ̈ܢܐ. ܐܢܝ ܟܠܗ ܝܗܘܘ غرباء، ܝܗܘܘ ܢܘܟܪ̈ܝܐ ܓܘ ܕܐܗܐ ܕܘܢܝܐ. ܐܝܢܐ ܐܢܝ ܟܠ ܐܗܐ ܦܘܠܚܢܐ ܕܦܠܚ ܠܗܘܢ ܒܗܝܡܢܘܬܐ، ܐܢܝ ܕܦܝܫ ܠܗܘܢ ܩܛܝܠܐ ܘܐܢܝ ܕܦܝܫ ܠܗܘܢ ܐܣܝܪ̈ܐ ܘܣܗܕ̈ܐ ܕܗܘܐ ܠܗܘܢ ܡܢ ܒܬܪ ܡܫܝܚܐ، ܐܝܟ ܕܝܠܗ ܦܘܠܘܣ ܫܠܝܚܐ ܒܐܡܪܐ ܐܢܐ ܫܒܘܬܐ ܝܘܢ ܕܐܕܝܘܡ ܡܝܬܢ ܩܕ ܗܘܢ ܡܢ ܡܫܝܚܐ. ܣܒܒ ܒܚܙܝܐ ܝܘܢ ܒܐܡܪܐ ܟܠ ܡܢܕܝ ܕܚܙܐ ܠܝ ܓܘ ܕܐܗܐ ܕܘܢܝܐ ܐܢܐ ܙܒ ܠܗ ܚܫܘܠܝ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܘܦ ܐܢܝ ܣܗܕ̈ܐ، ܐܢܝ ܩܕܝܫ̈ܐ ܕܝܢܐ ܗܘܝܐ ܘأنبياء ܕܝܢܐ ܗܘܝܐ ܓܘ ܙܒܢܐ ܕܐܘܪܝܬܐ، ܕܘܙܘܬܐ ܝܗܘܘ ܟܠܗ غرباء ܓܘ ܕܐܗܐ ܕܘܢܝܐ. غرباء ܡܢ ܡܘܕܝ ܓܒܐ؟ ܣܒܒ ܐܝܬ ܗܘܐ ܠܗܘܢ ܓܘ ܓܦܝܬ̈ܐ ܚܝܝ ܗܘܘ. ܝܗܘܘ ܢܘܟܪ̈ܝܐ ܩܡܘܕܝ؟ ܣܒܒ ܟܐ ܦܝܫܝ ܗܘܘ ܗܡܫܐ مضطهدين ܝܗܘܘ، ܝܗܘܘ persecuted. ܗܪ ܒܙܒܢܐ ܕܙܐ ܕܡܪܢ ܘܩܕܝܫ̈ܐ ܕܩܡ ܠܗܘܢ ܡܢ ܒܬܪ ܡܢܗ، ܪܒܐ ܡܢܗ ܦܝܫܝ ܗܘܘ ܟܡܪ̈ܐ، ܪܒܐ ܡܢܗ ܦܝܫܝ ܗܘܘ ܩܛܝܠܐ. ܩܐ ܒܘܬ ܕܐܗܐ ܟܐ ܚܫܒܢܝ ܗܘܘ ܠܗ ܓܢܗ ܢܘܟܪ̈ܝܐ. ܐܝܢܐ ܐܢܝ ܒܐܡܪܐ ܠܐ ܝܗܘܘ ܬܚܡܘܢܐ ܒܕܐܗܐ ܥܠܡܐ. ܣܒܒ ܬܚܡܘܢܐ ܝܗܘܘ ܒܚܕ وطن، ܬܚܡܘܢܐ ܝܗܘܘ ܒܚܕ ܡܕܝܢܬܐ. ܗܝ ܡܕܝܢܬܐ ܩܕܝܫܬܐ ܩܕ ܒܬ ܨܠܝܐ ܐܘܪܫܠܡ ܚܕܬܐ ܕܡܢ ܫܡܝܐ. ܠܕܐܗܐ ܬܚܡܘܢܐ ܝܗܘܘ ܐܢܝ ܣܗܕ̈ܐ ܘܐܢܝ ܩܕܝܫ̈ܐ ܕܐܝܬ ܗܘܐ ܓܘ ܐܘܪܝܬܐ، ܘܗܪ ܗܕܟ ܙܐ ܓܘ ܙܒܢܐ ܕܚܕܬܐ. ܩܐ ܒܘܬ ܕܐܗܐ ܐܘܦ ܐܢܐ ܘܐܚܬܘܢ، ܐܢ ܐܚܢܢ ܓܫܩܚ ܠܥܠܡܐ ܐܚܟܝ ܕܝܘܚ ܒܚܝܐ ܓܘܗ، ܘܡܚܒܚ ܥܠܡܐ ܕܝܠܗ ܒܚܝܐ ܝܘܚ ܓܘܗ، ܐܚܢܢ ܒܕܘܙܘܬܐ ܝܘܚ ܢܘܟܪ̈ܝܐ. ܝܘܚ ܢܘܟܪ̈ܝܐ، ܘܕܡܚܒ ܥܠܡܐ ܠܐ ܝܠܗ ܡܢ ܐܠܗܐ ܗܘܝܐ، ܐܝܟ ܒܐܡܪܐ ܝܠܗ ܩܐ ܕܝܢ ܝܘܚܢܢ. ܩܐ ܒܘܬ ܕܐܗܐ ܐܚܢܢ ܬܚܡܢܬܢ ܝܠܗ ܗܝ ܡܕܝܢܬܐ ܐܚܪܬܐ، ܬܚܡܢܬܢ ܝܠܗ ܐܘܪܫܠܡ ܥܠܝܬܐ ܕܝܠܗ ܓܘ ܫܡܝܐ. ܩܐ ܒܘܬ ܕܐܗܐ ܢܘܟܪܝܐ ܒܬ ܗܘܝܬ، ܘܢܘܟܪܝܬܐ ܒܬ ܗܘܝܬ، ܒܬ ܦܝܫܬ ܥܓܙܬܐ، ܒܬ ܦܝܫܬ ܡܡܪܥܬܐ، ܠܝܡܝ ܠܟ ܐܢܫ̈ܐ، ܒܬ ܠܝܡܝ ܠܘܟ ܐܢܫ̈ܐ، ܣܒܒ ܐܢܬ ܚܘܒܐ ܕܐܠܗܐ ܐܝܬܢ ܒܝܘܟ، ܣܒܒ ܐܠܗܐ ܟܐ ܡܚܒܬ ܐܢܬ، ܘܦܘܩܕܢܐ ܕܐܠܗܐ ܝܢܐ ܒܚܝܐ ܓܘܘܟ، ܐܝܟ ܚܕ ܒܗܪܐ ܝܠܗ ܓܘܘܟ. ܩܐ ܒܘܬ ܕܐܗܐ ܣܛܢܐ ܒܬ ܣܢܝ ܠܘܟ ܘܒܬ ܫܒܩ ܐܘܦ ܡܚܒܢܘܟ ܩܕ ܐܘܦ ܐܢܝ ܣܢܝ ܩܐ ܕܝܘܟ، ܣܒܒ ܐܢܬ ܪܘܚܐ ܕܡܪܝܐ ܒܚܝܐ ܝܠܗ ܓܘܘܟ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܐܢܐ ܝܘܢ ܢܘܟܪܝܐ ܓܘ ܕܐܗܐ ܐܪܥܐ، ܠܐ ܛܫܬ ܡܢܝ ܦܘܩܕܢܘܟ، ܝܢ ܦܘܩܕܢܘܟ ܠܐ ܫܒܩܬ ܠܗܘܢ ܩܕ ܚܕ ܥܕܢܐ ܐܢܐ ܡܢܫܝܢ ܠܗܘܢ. ܗܡܫܐ ܗܝܪ ܝܐ ܡܪܝܐ ܩܕ ܡܨܢ ܢܛܪܢ ܗܡܙܡܢ̈ܐ ܕܝܘܟ. ܘܚܪܬܐ ܓܘ ܓܪܓܐ ܕ20 ܒܐܡܪܐ ܝܠܗ، ܡܟܠܝܬܐ 19، ܒܐܡܪܐ ܝܠܗ، 20 ܡܟܠܝܬܐ ܒܐܡܪܐ: ܩܡ ܒܣܡܐ ܠܗ ܓܢܝ ܘܫܘܒܬ ܠܝ ܪܒܐ ܠܕܝܘܢܘܟ ܗܡܫܐ. ܝܥܢܝ ܐܝܟ ܕܐܡܪܚ، اشتياق ܗܘܐ ܠܗ، ܝܥܢܝ ܗܕܟܐ ܝܗܘܐ desire ܐܝܬ ܗܘܐ ܠܝ ܐܝܟ ܕܐܡܪܚ ܩܕ ܓܢܐ ܕܝܝ، soul ܕܝܝ، ܩܕ ܡܘܕܝ ܝܗܘܐ؟ ܩܕ ܫܘܒܬ ܠܗ ܓܢܝ ܠܕܝܘܢܘܟ، ܠܕܐܢܝ ܦܘܩܕܢ̈ܐ ܕܐܝܬܠܘܟ. ܗܕܟܐ ܒܚܘܒܐ، ܒܒܣܝܡܘܬܐ ܩܕ ܐܢܐ ܒܥܝܢ ܗܘܐ ܗܡܫܐ ܩܕ، ܝܥܢܝ، ܥܝܢܝ ܦܬܚܬ ܠܗܘܢ، ܩܕ ܦܪܡܝܢ ܠܗܘܢ ܗܡܙܡܢ̈ܐ ܕܝܘܟ، ܘܩܕ ܚܝܢ ܓܘܗ ܒܪܘܚܝ ܘܒܦܓܪܝ ܘܒܓܢܝ ܗܡܫܐ. ܒܐܡܪܐ ܝܠܗ في كل حين، always ܐܝܟ ܕܐܡܪܚ. ܗܡܫܐ ܩܕ ܐܢܐ ܒܘܣܡܐ ܘܚܘܒܝ ܩܐ ܕܝܘܟ ܘܩܐ ܗܡܙܡܢ̈ܐ ܕܝܘܟ ܩܕ ܗܡܫܐ ܗܘܝ ܒܚܝܐ ܓܘ ܓܢܐ ܕܝܝ، ܩܕ ܐܢܐ ܗܘܢ ܬܡܡܢܐ ܕܗܡܙܡܢ̈ܐ ܕܝܘܟ ܘܢܛܪܢܐ ܒܟܠ ܙܒܢܐ، ܠܐ ܐܚܟܝ ܓܘ ܚܕ ܥܕܢܐ. ܐܝܟ ܕܪܒܐ ܓܗ̈ܐ ܒܠܟܐ ܐܢܐ ܒܬ ܩܝܡܢ ܐܚܟܝ ܨܠܘܬܐ ܒܬ ܨܠܢ، ܐܢ ܝܠܗ ܕܩܕܡܬܐ ܚܪܬܐ ܐܠܗܐ ܠܐ ܬܚܪܢܗ، ܚܪܬܐ ܒܬ ܬܚܪܢܗ ܒܠܟܐ ܥܨܪܬܐ، ܐܢ ܐܘܦ ܐܢ ܐܢ ܬܚܪܝ، ܥܒܪܢ ܚܕ ܨܠܘܬܐ ܐܚܪܬܐ ܒܬ ܨܠܢܝ، ܘܚܪܬܐ ܒܠܝܠܐ ܙܐ ܐܢ ܬܚܪܝ ܐܠܗܐ ܒܬ ܨܠܢ ܨܠܘܬܐ. ܝܥܢܝ ܐܝܟ ܕܪܒܐ ܓܗ̈ܐ ܐܡܪܢ ܡܘܕܝ ܗܘܚ ܫܢܬܢ̈ܐ ܪܫܢ ܡܬܚ ܠܗ ܐܘܦ ܨܠܘܬܢ ܠܐ ܨܠܚ ܠܗ ܒܠܝܠܐ، ܟܕ ܠܐ ܝܘܚ ܒܝܕܥܝܐ ܐܝܟ ܕܒܐܡܪܐ ܝܢܐ ܚܕܟܡܐ ܒܠܟܐ ܗܪ ܗܝ ܥܕܢܐ ܗܝ ܫܘܝܬܐ ܗܘܝܐ ܩܒܪܐ ܩܐ ܕܝܢ. ܐܠܐ ܐܗܐ ܡܙܡܪܢܐ ܒܐܡܪܐ ܝܠܗ اشتياق ܐܝܬܠܗ ܓܢܝ، ܗܕܟܐ ܐܝܬܠܗ desire ܪܘܚܐ ܕܝܝ، soul ܕܝܝ، ܩܕ ܗܡܫܐ ܗܘܢ ܒܠܝܓܐ ܓܘ ܗܡܙܡܢ̈ܐ ܕܝܘܟ، always، ܗܡܫܐ، في كل حين، ܩܕ ܐܢܐ ܗܘܢ ܓܘ ܗܡܙܡܢ̈ܐ ܕܝܘܟ. ܘܚܪܬܐ ܒܐܡܪܐ ܝܠܗ، ܐܢ ܓܫܩܚ ܓܘ ܓܪܓܐ ܕ21، ܒܬ ܚܙܚ ܩܕ ܕܡܓܕ ܐܝ وصية، ܐܘ ܦܘܩܕܢܐ ܕܐܠܗܐ، ܐܢ ܦܘܩܕܢܐ ܕܐܠܗܐ ܝܠܗ ܓܠܒܬܐ ܥܠ ܐܢܫ̈ܐ ܒܝܫ̈ܐ. ܩܐ ܛܘܦܣܐ ܒܐܡܪܐ ܝܠܗ ܡܙܡܘܪܐ، ܒܐܡܪܐ ܝܠܗ ܓܘ ܓܪܓܐ ܕ21، ܒܐܡܪܐ ܝܠܗ: ܟܐܝܬ ܒܥܡܐ ܘܠܝܛܝܢ ܐܢܘܢ ܐܝܠܝܢ ܛܥܝܢ ܡܢ ܦܘܩܕܢܝܟ. ܐܢܬ ܝܐ ܡܪܝܐ، ܐܝܟ ܕܐܡܪܚ rebuke ܥܒܕ ܠܘܟ، انتهرت ܐܝܟ ܕܐܡܪܚ، ܐܢܬ ܐܝܟ ܕܐܡܪܚ، ܢܓܘܠܘܟ، ܐܦܢ ܠܐܟܐ ܒܐܡܪܐ ܝܠܗ ܓܘ ܠܫܢܐ ܕܝܢ ܒܥܡܐ، ܝܥܢܝ ܒܥܡܐ ܠܐܟܐ ܒܐܬܝܐ ܝܠܗ ܕܘܙܘܬܐ ܡܠܬ̈ܐ، ܐܡܘܬ̈ܐ، ܐܝܢܐ ܚܕܟܐ ܝܠܗ ܩܪܝܒܝܬܐ، ܐܠܐ ܐܢ ܒܚܙܝܐ ܝܘܚ ܒܠܫܢܐ ܕEnglish، ܒܠܫܢܐ ܕܥܪܒܝ، ܒܠܟܐ ܒܠܫܢܐ ܥܒܪܝ، ܒܬ ܚܙܚ ܒܐܡܪܐ ܝܠܗ: ܐܢܬ ܢܓܘܠܘܟ، rebuke ܥܒܕ ܠܘܟ ܒܕܐܢܝ ܕܝܢܐ متكبرين، ܐܢܝ ܕܝܠܗ ܪܫܝܗܝ ܪܡܐ. ܐܝܟ ܒܐܡܪܐ ܝܠܗ ܩܐ ܕܝܢ ܓܘ ܠܘܩܐ، ܐܢܝ ܕܝܗܘܘ ܪܡܐ ܒܬܚܡܢܝܬܝܗܝ ܘܡܘܟܦ ܠܗ ܐܠܗܐ، متكبرين، ܐܢ ܕܝܢܐ ܪܡܐ، ܩܡ ܡܢܦܠ ܠܗܘܢ. ܝܥܢܝ ܒܐܡܪܐ ܝܠܗ ܡܪܝܐ ܐܢܬ ܢܓܘܠܘܟ ܒܕܐܢܝ ܕܝܢܐ متكبرين، ܐܢܝ ܕܝܢܐ ܪܡܐ، ܐܢܝ ܕܝܢܐ ܫܘܗܪܢܐ، ܐܢܝ ܕܐܝܬܠܗܘܢ pride، ܕܝܢܐ ܚܩܪܐ ܕܓܢܝܗܝ ܐܚܟܝ ܒܥܝ ܘܠܐ ܚܩܪܐ ܕܝܘܟ. ܒܐܡܪܐ ܝܠܗ ܐܢܬ ܢܓܘܠܘܟ ܒܝܗ ܘܠܝܛܐ ܝܢܐ، ܠܝܛܐ ܝܢܐ. ܝܥܢܝ ܐܝܟ ܕܐܡܪܚ، ܒܚܦܨܠܗ، ܐܝܟ ܕܐܡܪܚ ملاعين ܗܘܝܐ ܝܢܐ. ܐܝܢܝ ܗܘܐ ܠܗܘܢ ܐܢܝ ملاعين؟ ܐܝܢܝ ܕܦܠܛ ܠܗܘܢ، ܐܡܪܚ ܓܪܛ ܠܗܘܢ، ܦܠܛ ܠܗܘܢ ܡܢ ܐܘܪܚܐ ܕܦܘܩܕܢܐ ܕܝܘܟ. ܐܢܬ ܢܓܘܠܘܟ ܒܝܗ، ܐܢܬ rebuke ܩܡ ܥܒܕܬ ܠܗܘܢ ܝܐ ܡܪܝܐ. ܘܐܢ ܓܫܩܚ ܓܘ ܕܐܗܐ ܡܢܕܝ ܐܝܟ ܕܐܡܝܪܝ ܒܫܪܝܬܐ، ܡܘܕܝ ܝܗܒܬ ܫܘܗܪܐ ܒܒܪܢܫܐ؟ كبرياء ܡܘ ܝܗܒܬ ܒܪܢܫܐ؟ ܗܘ ܡܢܕܝ ܒܘܫ ܟܐ ܩܛܠ ܠܗ ܒܪܢܫܐ ܐܝܟ ܕܐܡܝܪܝ ܝܗܘܐ كبرياء. ܝܥܢܝ ܐܢ ܓܫܩܚ، ܠܐ ܒܥܝܢ ܥܒܪܢ ܓܘܗ ܣܒܒ ܒܠܟܐ ܒܥܕܢܬܐ ܐܚܪܢܐ ܗܡܙܡܐ ܝܘܢ. ܣܛܢܐ، ܐܝܢܝ ܕܒܩܪܝܐ ܝܘܚ ܐܕܝܘܡ ܣܛܢܐ، ܡܘܕܝ ܝܗܘܐ؟ ܝܗܘܐ ܡܠܐܟܐ. ܝܗܘܐ ܡܠܐܟܐ ܝܗܘܐ. ܐܠܐ ܡܘܕܝ؟ ܡܢ كبرياء ܕܝܗ، ܪܡܘܬܐ ܕܝܗ، ܒܥܐ ܠܗܘܢ ܩܕ ܐܣܩܝ ܘܡܬܝ ܠܗ ܚܣ ܠܝ كرسي ܕܝܗ ܡܢܗ ܡܢ ܕܐܠܗܐ، ܘܦܝܫܝ ܩܪܝܐ ܐܝܟ ܐܠܗܐ. ܩܐ ܒܘܬ ܕܐܗܐ ܐܢ ܡܠܐܟ̈ܐ ܟܠܗ ܦܝܫ ܠܗܘܢ ܪܘܦܐ ܠܦܬܐ ܕܐܪܥܐ. ܣܛܢܐ ܝܥܢܝ ܣܛܐ، ܓܪܝ ܠܗܘܢ ܐܝܟ ܟܘܟܒܐ ܕܟܐ ܓܪܐ. ܐܠܗܐ ܟܡܟܡܐ ܠܗ ܡܢ ܬܡܐ، ܪܘܦܐ ܠܗ ܠܦܬܐ ܕܐܪܥܐ، ܣܒܒ ܓܘܪܘܬܐ ܠܝܬܢ. ܗܕܟܐ ܒܬ ܥܒܕ ܐܠܗܐ ܒܝܝ ܘܒܝܘܟ ܘܒܕܗܘ ܐܚܪܢܐ ܘܒܕܗܝ، ܐܝܢܝ تكبر ܗܘܐ ܠܢ، ܗܕܟܐ ܐܠܗܐ ܒܬ ܟܡܟܡ ܠܢ ܠܦܬܐ ܕܐܪܥܐ. ܗܘܚ ܗܫܝܪ، ܐܠܗܐ ܒܥܝ ܠܢ، ܐܝܢܐ ܐܝܡܢ ܕܪܡܘܬܐ ܗܘܐ ܠܢ، ܐܠܗܐ ܡܨܐ ܕܡܟܦ ܠܢ. ܡܢܝ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. ܐܝܢܐ ܐܝܡܢ ܕܒܫܡܥܐ ܝܘܚ ܡܪܢ ܒܐܡܪܐ ܝܠܗ ܡܢܝ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ. ܣܛܢܐ ܡܘܪܡ ܠܗ ܓܢܗ، ܩܐ ܒܘܬ ܕܐܗܐ ܦܝܫܠܗ ܡܘܟܦܐ. ܐܠܗܐ ܒܥܝ ܠܢ ܩܕ ܪܘܚܢ ܗܘܝܐ ܟܘܦܬܐ. ܐܠܗܐ ܟܐ ܡܪܡ ܠܐܢܝ ܕܝܢܐ ܡܟܝܟ̈ܐ، ܐܝܟ ܒܐܡܪܐ ܝܠܗ ܩܐ ܕܝܢ ܝܥܩܘܒ، ܗܪ ܗܕܟ ܙܐ ܦܛܪܘܣ. ܩܐ ܒܘܬ ܕܐܗܐ، ܐܗܐ ܡܙܡܪܢܐ ܒܐܡܪܐ ܝܠܗ ܐܢܬ ܢܓܘܠܘܟ ܒܕܐܢܝ، ܐܡܪܚ، ܕܝܗܘܐ متكبرين، ܕܝܗܘܐ ܪܡܐ، ܘܠܝܛܐ ܝܢܐ ܟܠܗ ܐܢܝ ملاعين ܝܢܐ، ܐܝܟ ܒܐܡܪܐ ܝܠܗ ܒܠܫܢܐ ܥܪܒܝܐ، ܩܕ ܐܢܝ ܕܦܠܛܝ ܡܢ ܦܘܩܕܢܐ ܕܝܘܟ. ܝܥܢܝ ܐܢܬ ܝܐ ܡܪܝܐ ܟܐ ܓܫܩܬ ܐܠܝܗܝ ܒܚܕ ܦܨܠܐ ܪܒܐ ܦܪܝܫܐ، ܣܒܒ ܐܢܝ ܦܠܛܐ ܝܢܐ ܡܢ ܐܘܪܚܐ ܕܝܘܟ. ܐܢܬ ܟܐ ܒܥܝܬ ܠܗܘܢ ܝܐ ܡܪܝܐ. ܐܢܬ ܒܥܝܬ ܟܠ ܚܕ ܐܢܫܐ ܕܕܥܪ ܠܟܣܠܘܟ. ܐܢܬ ܒܥܝܬ ܟܠ ܚܕ ܐܢܫܐ ܕܚܝܐ ܒܦܘܩܕܢܐ ܕܝܘܟ، ܩܕ ܡܨܐ ܗܘܝ ܠܗ ܚܝ̈ܐ. ܐܝܟ ܕܐܡܝܪܗ ܓܘ ܫܪܝܬܐ، ܣܢܘܕ ܠܝ ܝܐ ܡܪܝܐ ܩܕ ܚܝܢ ܘܢܛܪܢ ܦܘܩܕܢܐ ܕܝܘܟ، ܩܕ ܚܝܢ، حياة ܗܘܝ ܠܝ، ܘܐܢܝ حياة أبدية. ܩܐ ܒܘܬ ܕܐܗܐ ܡܪܝܐ ܟܐ ܒܣܡܐ ܠܗ، ܟܐ ܒܣܡܐ ܠܗ ܩܕ ܚܛܝ̈ܐ ܕܥܪܝ. ܕܥܘܪܘܢ ܟܣܠܝ ܩܕ ܚܝܝܬܘܢ، ܐܝܟ ܒܐܡܪܐ ܝܠܗ ܢܒܝܘܬܐ ܕܚܙܩܝܐܝܠ. ܗܪ ܗܕܟ ܙܐ ܐܢ ܓܫܩܚ ܐܘܦ، ܐܡܪܚ، ܦܛܪܘܣ ܟܐܦܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܦܛܪܘܣ، ܫܡܥܘܢ ܟܐܦܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝ̈ܐ، ܐܠܐ ܒܥܝ ܟܠ ܚܕ ܐܢܫܐ ܩܕ ܕܥܪ ܠܓܒܐ ܕܗܝܡܢܘܬܐ ܘܚܝ̈ܐ. ܚܪܬܐ ܒܐܡܪܐ ܝܠܗ ܓܘ ܓܪܓܐ ܕ22، ܡܥܒܪ ܡܢܝ، ܐܝܟ ܕܐܡܪܚ، ܐܡܪܚ ܫܩܘܠ ܠܗ ܡܢܝ ܠܘܡܐ، ܣܒܒ ܐܢܐ ܣܗܕܘܬܘܟ، شهادة ܕܝܘܟ، وصية ܕܝܘܟ ܐܢܐ ܢܛܪܝ. ܐܝܡܢ ܠܘܡܐ، ܒܠܟܐ، مرنم ܐܝܓܗ ܕܒܟܬܒܐ ܝܠܗ، ܐܝܡܢ ܠܘܡܐ؟ ܠܘܡܐ ܕܚܛܝܬܐ ܒܘܫ ܙܘܕܐ. ܠܐ ܠܘܡܐ ܕܐܢܐ ܐܕܝܘܡ ܚܕ ܒܪܢܫܐ ܒܠܝܡ ܠܝ، ܒܐܡܪܝ ܩܐ ܛܘܦܣܐ ܡܪܝ ܥܒܕܝܫܘܥ ܠܐ ܝܠܗ ܨܦܝܝ ܐܢܫܐ. ܐܘܐ ܠܐ ܝܠܗ ܠܘܡܐ. ܐܝܢܐ ܠܘܡܐ ܡܙܕܝܢܐ ܗܘ ܝܠܗ ܐܝܡܢ ܕܐܠܗܐ ܓܫܩ ܒܝܝ ܐܢܐ ܝܘܢ ܚܛܝܐ. ܗܘ ܝܠܗ ܠܘܡܐ ܡܙܕܝܢܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܫܩܘܠ ܠܗ ܠܘܡܐ، ܐܢ ܝܠܗ عار ܝܢ ܝܠܗ خزي، ܫܩܘܠ ܠܗ ܡܢܝ، ܫܩܘܠ ܠܗ، ܣܒܒ ܐܢܐ ܢܛܪܝ ܦܘܩܕܢܐ ܕܝܘܟ. ܝܥܢܝ ܒܚܕ ܦܨܠܐ، ܝܐ ܡܪܝܐ، ܐܝܟ ܕܐܡܪܚ ܠܗ ܓܘ ܨܠܘܬܢ ܐܚܢܢ ܕܒܒܢ ܒܫܡܝܐ، ܟܐ ܐܡܪܚ، ܘܠܐ ܬܥܠܢ ܢܣܝܘܢܐ، ܠܐ ܡܥܒܪܬ ܠܢ ܠܓܘ ܓܘܪܒܐ. ܝܥܢܝ ܗܢܐ ܘܕܝܢ، ܝܥܢܝ ܠܐ ܫܒܩܬ ܢܦܠܚ ܓܘ ܓܘܪܒܐ، ܠܐ ܫܒܩܬ ܢܦܠܚ ܓܘ ܚܛܝܬܐ. ܣܒܒ ܐܢܐ ܪܒܐ ܓܗ̈ܐ، ܝܥܢܝ، ܗܡܘܢܐ ܩܕ ܫܡܝܥܘܬܘܢ ܡܢܝ، ܚܛܝܬܐ ܡܘܕܝ ܥܒܕܐ ܒܝܢ؟ ܚܛܝܬܐ ܟܐ ܚܙܚ ܠܗ ܒܫܪܝܬܐ ܪܒܐ ܒܣܡܬܐ ܝܠܗ. ܐܢ ܝܠܗ ܫܗܘܬܐ، ܐܢ ܝܠܗ ܙܘܙܐ، ܐܢ ܝܠܗ ܟܠ ܡܢܕܝ. ܐܝܢܐ ܗܡܫܐ ܓܘ ܫܪܝܬܐ ܟܐ ܗܘܝܐ ܒܣܡܬܐ، ܐܝܢܐ ܓܘ ܚܬܡܬܐ ܕܝܗ ܝܠܗ ܡܡܪܥܢܬܐ ܘܡܢܚܦܢܬܐ، ܝܠܗ ܩܛܠܢܬܐ ܘܡܢܚܦܢܬܐ. ܩܐ ܒܘܬ ܕܐܗܐ ܒܬ ܚܙܚ، ܐܕܝܘܡ ܐܗܐ ܡܙܡܪܢܐ ܕܝܠܗ ܒܟܬܒܐ ܩܐ ܕܝܢ ܒܐܡܪܐ ܝܠܗ ܫܩܘܠ ܠܗ ܡܢܝ ܠܘܡܐ. ܗܝܟ ܥܕܢܐ ܝܐ ܡܪܝܐ ܠܐ ܫܒܩܬ ܠܝ ܩܕ ܢܦܠܢ ܓܘ ܚܛܝܬܐ. ܝܘܣܦ، ܐܝܟ ܕܐܡܪܝ ܝܘܣܦ، ܡܨܝ ܗܘܐ ܪܒܐ ܒܗܣܢܝܘܬܐ ܚܛܝ ܗܘܐ ܡܢ ܒܟܬܐ ܕܦܪܥܘܢ. ܐܝܢܐ ܥܪܩ ܠܗ ܡܢ ܚܛܝܬܐ، ܐܝܢܐ ܚܘܡܝ ܠܗ ܫܡܐ، ܠܐ ܫܡܐ ܕܢܟܦܬܐ ܩܐ ܓܢܗ. ܗܕܟܐ ܩܕ ܐܚܢܢ ܒܐܡܪܐ ܝܘܚ ܓܘ ܨܠܘܬܐ ܕܒܒܢ ܒܫܡܝܐ، ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܗܢܐ ܕܝܢ ܗܘܝ ܐܢܬ ܝܐ ܡܪܝܐ ܦܘܩܕܢܘܟ ܘܗܡܙܡܢ̈ܐ ܕܝܘܟ ܗܘܝ ܫܪܝܐ ܩܡ ܐܩܠܝ، ܐܝܟ ܒܐܡܪܐ ܝܠܗ ܕܘܝܕ ܡܠܟܐ، ܩܕ ܐܢܐ ܚܙܢ ܐܘܪܚܝ، ܩܕ ܠܐ ܢܦܠܢ، ܩܕ ܠܐ ܢܦܠܢ ܘܢܚܦܢ ܒܚܛܝܬܐ ܕܝܝ. ܐܝܢܐ ܐܘܠܕܝܢ ܙܐ ܒܬ ܐܡܪܢ ܡܘܚܒ̈ܝ، ܐܚܢܢ ܟܠܢ ܚܛܝ̈ܐ ܝܘܚ. ܒܬ ܚܛܚ، ܒܬ ܢܦܠܚ، ܡܢܝ ܕܗܘܚ. ܕܘܝܕ ܡܠܟܐ ܒعظمة ܕܝܗ، ܒܕܗܝ ܓܢܒܪܘܬܐ ܕܝܗ ܢܦܠ ܠܗ ܘܚܛܝ ܠܗ. ܐܝܢܐ ܒܕܝܪܐ ܝܠܗ ܒܕܡܥ̈ܐ ܕܥܝܢ̈ܐ. ܡܪܚܡ ܥܠܝ ܝܐ ܡܪܝܐ، ܐܢܐ ܚܛܝ ܠܝ، ܡܪܚܡ ܥܠܝ. ܐܚܢܢ ܒܪܢܫܐ ܝܘܚ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܗܝܪܢ ܣܢܘܕ ܠܢ، ܐܝܢܐ ܗܪ ܕܗܝ ܥܕܢܐ ܐܢ ܢܦܠܐ ܝܘܚ، ܐܚܢܢ ܐܝܬܠܢ ܦܪܩܠܝܛܐ، ܐܝܬܠܢ معزي، comforter ܕܝܠܗ ܝܫܘܥ ܡܫܝܚܐ، ܩܕ ܚܛܝܬ̈ܐ ܕܝܝ ܘܚܛܝܬ̈ܐ ܕܝܘܟܘܢ ܩܕ ܒܬ ܫܒܩ ܠܗܘܢ. ܟܡܐ ܕܥܒܝܕܐ ܝܘܚ ܚܛܝܬܐ، ܬܘܒܚ، ܐܠܗܐ ܒܬ ܦܚܠ ܠܢ. ܐܝܢܐ ܗܘ ܫܪܛ ܝܠܗ، ܐܝܟ ܕܐܡܝܪܗ ܡܪܢ ܩܐ ܡܪܝܡ ܡܓܕܠܝܬܐ ܘܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ، ܚܘܫ ܐܝܢܐ ܡܢܕܪܫ ܠܐ ܚܛܝܬ. ܦܚܠ ܠܢ ܐܝܢܐ ܠܐ ܕܥܪܚ ܡܢܕܪܫ ܠܚܛܝܬܐ. ܩܐ ܒܘܬ ܕܐܗܐ، ܐܝܟ ܕܐܡܝܪܝ ܚܛܝܬܐ ܝܠܗ ܡܢܚܦܢܬܐ. ܗܝܪܢ ܡܪܢ ܩܕ ܗܡܫܐ ܢܛܪܚ ܦܘܩܕܢ̈ܗ، ܘܐܢ ܚܛܝܐ ܝܘܚ ܕܦܚܠ ܠܢ ܡܪܢ، ܘܗܝܪܢ ܩܕ ܟܠܚ ܘܠܐ ܢܦܠܚ ܡܢܕܪܫ ܓܘ ܓܘܪܒܐ ܕܐܟܠܩܪܨܐ ܝܢ ܣܛܢܐ. ܩܐ ܒܘܬ ܕܐܗܐ ܡܥܒܪ ܠܗ ܠܘܡܐ ܡܢܝ ܣܒܒ ܐܢܐ ܣܗܕܘܬܘܟ ܢܛܪܝ. ܚܪܬܐ ܒܚܙܝܐ ܝܘܚ ܕܐܟܝ ܐܢܫ̈ܐ ܒܝܫ̈ܐ ܝܬܒܝ، ܬܚܡܢܝ ܒܘܬ ܚܕ ܐܢܫܐ ܕܝܠܗ ܡܗܘܡܢܐ، ܕܝܠܗ ܚܕ ܐܢܫܐ ܙܕܝܩܐ، ܕܝܠܗ ܚܕ ܐܢܫܐ righteous، ܕܝܠܗ ܚܕ ܐܢܫܐ ܒܪ، ܗܡܫܐ ܒܬ ܚܙܝܬܘܢ ܚܕ ܐܢܫܐ ܕܝܠܗ ܗܕܟܐ ܡܗܘܡܢܐ، ܒܠܝܓܐ ܒܗܡܙܡܢ ܕܐܠܗܐ، ܟܠܗ ܠܘܡܐ ܘܗܡܙܡܢ̈ܐ ܘܩܝܒܬܐ ܒܚܙܝܬܘܢ ܠܕܐܘ ܐܢܫܐ ܒܐܬܝܐ ܝܢܐ. ܩܐ ܛܘܦܣܐ، ܒܐܡܪܐ ܝܠܗ ܓܘ ܓܪܓܐ ܕ23، ܡܢ ܒܝܬܐ ܕܓܡܠ ܕܐܗܐ ܡܙܡܘܪܐ ܕ119، ܒܐܡܪܐ ܝܠܗ ܓܘ ܓܪܓܐ ܕ23، ܒܐܡܪܐ ܝܬܒܝ ܗܘܘ ܥܘܠ̈ܐ، ܝܥܢܝ ܬܒܠܗܘܢ، ܘܐܡܪܚ، ܬܒܠܗܘܢ ܥܘܠ̈ܐ ܘܬܚܡܢܝ ܗܘܘ ܒܝܝ، ܝܥܢܝ ܫܪܝ ܗܘܘ ܐܝܟ ܕܐܡܪܚ ܚܕ مؤامرة ܥܒܕܐ ܒܝܝ. ܣܒܒ ܩܡܘܕܝ؟ ܣܒܒ ܐܢܐ ܦܘܩܕܢܘܟ ܒܢܛܪܐ ܝܘܢ ܗܘܐ. ܩܡܘܕܝ؟ ܣܒܒ ܐܢܐ ܒܚܝܐ ܝܘܢ ܗܘܐ ܓܘ ܙܕܘܥܬܐ ܕܝܘܟ. ܣܒܒ ܐܢܐ ܒܚܝܐ ܝܘܢ ܗܘܐ ܓܘ ܗܡܙܡܢ̈ܐ ܕܝܘܟ. ܘܐܗܐ ܕܘܙܘܬܐ، ܐܝܟ ܕܐܡܝܪܝ ܒܫܪܝܬܐ، ܗܡܫܐ ܒܬ ܚܙܝܬܘܢ ܩܕ ܚܕ ܐܢܫܐ ܕܝܠܗ ܡܗܘܡܢܐ، ܠܐ ܝܠܗ ܩܕ ܐܢܫ̈ܐ ܟܐ ܣܢܝ ܠܗ، ܠܐ. ܒܘܫ ܙܘܕܐ ܣܛܢܐ ܟܐ ܣܢܝ ܠܗ. ܗܘ ܐܢܫܐ ܕܝܠܗ ܩܘܪܒܐ ܡܢ ܐܠܗܐ، ܗܘ ܗܝ ܦܪܨܘܦܬܐ ܕܝܠܗ ܩܘܪܒܐ ܡܢ ܐܠܗܐ، ܣܛܢܐ ܠܐ ܡܚܒ ܠܗ، ܠܐ ܡܚܒ ܠܗ، ܘܠܐ ܡܚܒ ܠܘܟ ܐܝܡܢ ܕܝܘܬ ܩܘܪܒܐ ܡܢ ܐܠܗܐ. ܘܣܒܒ ܠܐ ܝܠܗ ܡܨܝܐ ܒܝܘܟ، ܣܒܒ ܐܢܬ ܟܠܝܐ ܝܘܬ ܓܘ ܗܝܡܢܘܬܐ ܘܪܘܚܐ ܕܡܪܝܐ ܝܠܗ ܒܝܘܟ، ܡܘ ܒܓܪܒ؟ ܓܪܒ ܡܩܝܡ ܐܢܫ̈ܐ ܐܚܪ̈ܢܐ ܕܪܩܘܒܠܘܟ. ܩܕ ܗܕܟܐ ܡܛܝܐ ܐܗܘܠ ܕܝܘܟ، ܗܕܟ ܥܒܪܬ ܓܘ ܥܓܙܬܐ ܘܓܘ ܬܢܚܬܐ ܘܓܘ ܪܒܐ ܡܢ ܥܓܙܝܬ̈ܐ. ܩܡܘ ܝܐ ܡܪܝܐ ܐܢܝ ܐܢܫ̈ܐ ܒܟܠܝܐ ܝܢܐ ܕܪܩܘܒܠ ܕܝܝ؟ ܩܡܘ؟ ܐܝܢܐ ܟܝܢܝܬܐ ܝܠܗ، ܚܕ ܐܢܫܐ ܕܝܠܗ عبد ܕܡܪܝܐ، ܚܕ ܐܢܫܐ ܕܝܠܗ servant ܕܐܠܗܐ، ܚܕ ܐܢܫܐ ܕܝܠܗ ܪܝܓܐ ܕܡܪܝܐ، ܒܬ ܦܐܫ ܟܘܡܪܐ. ܣܒܒ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ، ܦܝܫܠܗ ܝܗܒܠܬܐ ܩܐ ܕܝܘܟܘܢ، ܠܐ ܐܚܟܝ ܗܡܘܢܐ ܗܡܢܝܬܘܢ ܒܫܡܐ ܕܝܫܘܥ ܡܫܝܚܐ، ܐܠܐ ܒܘܬ ܚܛܪ ܕܝܗ ܩܒܠܝܬܘܢ ܚܫܐ، ܒܘܬ ܚܛܪ ܕܝܗ ܩܒܠܝܬܘܢ اضطهاد، ܒܘܬ ܚܛܪ ܕܝܗ ܩܒܠܝܬܘܢ persecution. ܗܕܟܐ ܝܗܘܘ ܣܗܕ̈ܐ ܘܩܕܝܫ̈ܐ ܡܘܚܒ̈ܝ. ܗܕܟܐ ܝܗܘܘ ܚܕܝ̈ܐ ܐܝܡܢ ܕܦܝܫܝ ܗܘܘ ܠܝܡܐ ܘܗܡܙܡܢ̈ܐ ܠܐ ܒܣܝܡ̈ܐ ܐܡܝܪ̈ܐ ܩܐ ܕܝܗܝ، ܐܝܡܢ ܕܐܬܝ ܗܘܘ ܒܐܡܪܝ ܗܘܘ ܒܬ ܩܛܠܚ ܠܘܟܘܢ، ܐܢܝ ܚܕܝ̈ܐ ܪܘܚܝܗܝ ܦܨܚܬܐ، ܣܒܒ ܒܥܝ ܗܘܘ ܗܪ ܒܕܗܝ ܥܕܢܐ ܪܫܝܗܝ ܦܐܫ ܗܘܐ ܦܪܝܡܐ، ܣܒܒ ܒܝܕܥܝܐ ܝܗܘܘ ܒܓܢܗ ܐܢܐ ܒܬ ܡܝܬܢ ܐܝܟ ܕܐܡܝܪܗ ܦܘܠܘܣ، ܣܒܒ ܒܝܕܥܝܐ ܝܘܢ ܐܝܟܐ ܒܬ ܐܙܠܢ. ܩܐ ܒܘܬ ܕܐܗܐ ܣܛܢܐ ܐܢܝ ܡܢܕܝܢ̈ܐ ܟܐ ܥܒܕ ܠܗܘܢ. ܡܡܪܝ ܠܘܟ، ܡܡܪܝ ܠܟ ܪܒܐ. ܣܛܢܐ ܡܘܪܘܢ ܝܠܝ ܩܐ ܡܢܝ ܠܐ ܝܠܗ ܓܘܪܒܐ، ܩܐ ܡܢܝ ܠܐ ܝܠܗ ܡܘܡܪܝܐ. ܫܩܘܠܘܢ ܪ̈ܓܘܬܐ ܕܡܪܝܐ ܕܝܗܘܐ ܓܘ ܐܘܪܝܬܐ، ܟܡܐ ܥܓܙܐ ܝܠܗ. ܓܫܩܘܢ ܠܓܘܪܒܐ ܕܐܝܘܒ ܟܐܢܐ، ܟܡܐ ܣܛܢܐ ܡܘܝܐ ܠܗ ܒܪܫܗ. So، ܐܢܝ رؤساء ܕܝܢܐ ܬܚܡܢܬܐ ܕܣܛܢܐ، ܕܝܠܗ ܐܠܗܐ ܕܐܗܐ ܥܠܡܐ، ܕܝܠܗ ܣܛܢܐ، ܡܘܣܡܝܐ ܝܠܗ ܚܝܠܐ ܕܝܗܝ. ܐܢܝ ܡܘ ܥܒܕܝ؟ ܒܬ ܓܪܒܝ ܩܕ ܡܡܪܝ ܠܘܟ ܐܝܟ ܕܐܡܝܪܝ ܘܩܕ ܡܡܪܝ ܠܟ. ܓܫܩܘܢ ܗܪ ܒܙܒܢܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܒܙܒܢܐ ܕܡܪܢ ܝܫܘܥ ܡܫܝܚܐ ܟܡܐ ܓܗ̈ܐ ܡܪܢ ܝܥܒܕ ܗܘܐ ܥܓܒܘܝܬ̈ܐ، ܦܠܚ ܗܘܐ ܡܢܕܝܢ̈ܐ ܡܥܓܒܢ̈ܐ. ܗܡܫܐ ܒܚܙܝܬܘܢ ܠܗܘܢ ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ ܝܓܪܒܝ ܗܘܘ ܒܐܡܪܐ ܬܒܠܗܘܢ، ܥܒܕ ܠܗܘܢ ܚܕ council ܕܐܟܝ ܩܛܠܝ ܠܗ. ܥܒܕ ܠܗܘܢ ܚܕ council ܕܐܟܝ ܩܛܠܝ ܠܗ. ܩܡܘ ܒܥܝ ܩܛܠܝ ܗܘܘ ܠܗ؟ ܪܒܐ ܓܗ̈ܐ ܒܬ ܫܡܥܚ، ܝܗܘܐ ܡܪܢ ܐܬܝܐ ܝܗܘܐ ܩܕ ܡܐܬ ܗܘܐ ܒܘܬ ܚܛܪ ܕܝܢ. ܗܐ، ܐܡܝܢ. ܡܫܝܚܐ ܐܬܝܐ ܝܗܘܐ ܩܕ ܡܐܬ ܗܘܐ ܒܘܬ ܚܛܪ ܕܝܢ، ܩܕ ܡܐܬ ܗܘܐ ܚܛܝܬ̈ܐ ܕܝܢ ܦܝܫܝ ܗܘܘ ܫܩܝܠܐ. ܐܝܢܐ ܩܡܘ ܒܥܝ ܩܛܠܝ ܗܘܘ ܠܗ؟ ܣܒܒ ܡܢ ܒܚܠܢܘܬܗ. ܣܒܒ ܡܢ ܕܗܘ ܫܘܗܪܐ ܕܝܗ. ܣܒܒ ܐܢܫ̈ܐ ܓܫܘܩܐ ܝܗܘܘ ܠܡܫܝܚܐ ܒܘܫ ܙܘܕܐ ܡܢ ܓܫܩܝ ܗܘܘ ܠܣܦܪ̈ܐ ܘܠܦܪ̈ܝܫܐ ܘܠܟܗܢ̈ܐ. ܐܢܝ ܕܝܗܘܘ ܥܒܝܪ̈ܐ ܓܘ تكبر، ܐܢܝ ܕܝܗܘܘ ܒܚܙܝܐ ܝܗܘܘ ܓܢܝܗܝ ܩܕ ܐܢܝ ܝܗܘܘ ܟܠ ܡܢܕܝ. ܐܝܢܐ ܚܙܝܐ ܝܗܘܘ ܚܕ ܐܢܫܐ متواضع، ܒܚܙܝܐ ܝܗܘܘ ܚܕ ܐܢܫܐ ܥܠ ܚܨܐ ܕܚܡܪܐ ܝܬܝܒܐ، ܒܚܙܝܐ ܝܗܘܘ ܚܕ ܐܢܫܐ ܐܩܠܐ ܕܬܠܡܝ̈ܕܐ ܚܠܘܠܐ، ܒܚܙܝܐ ܝܗܘܘ ܚܕ ܐܢܫܐ ܡܢ ܚܛܝ̈ܐ ܝܬܝܒܐ. ܐܕܝܘܡ ܐܚܢܢ ܡܢ ܚܛܝ̈ܐ ܠܐ ܝܬܒܚ. ܐܚܢܢ ܟܐ ܢܟܦܚ ܒܚܛܝ̈ܐ، ܟܕ ܠܐ ܝܘܚ ܒܝܕܥܝܐ ܐܚܢܢ ܡܢ ܓܘܢ ܝܘܚ ܡܠܝܐ ܡܢ ܥܘܠܐ، ܡܠܝܐ ܝܘܚ ܡܢ ܚܛܝܬܐ. ܐܚܢܢ ܐܕܝܘܡ ܟܣ ܐܢܫ̈ܐ ܡܣܟܢ̈ܐ ܠܐ ܐܙܠܚ، ܗܘ ܕܝܠܗ ܙܢܓܝܢ، ܗܘ ܕܝܠܗ ܐܝܬܠܗ مليونير، ܗܘ ܕܝܠܗ ܕܘܠܬܐ، ܟܣ ܕܗܘ ܒܬ ܐܙܠܚ. ܗܘ ܒܬ ܬܦܩܚ ܒܝܗ، ܐܢ ܗܘܐ ܠܗ ܡܘܬܢܐ ܒܬ ܐܙܠܚ ܠܟܣܠܗ، ܐܢ ܗܘܐ ܠܗ ܚܠܘܠܐ ܒܬ ܐܙܠܚ ܠܟܣܠܗ. ܐܝܢܐ ܗܘ ܐܢܫܐ ܕܝܠܗ ܡܣܟܢܐ، ܣܘܓܘܠܐ ܕܠܒܐ ܡܝܬ ܒܕܗܘ ܠܐ ܬܦܩܚ. ܐܝܢܐ ܡܫܝܚܐ ܠܐ ܝܗܘܐ ܗܕܟܐ. ܡܫܝܚܐ ܒܕܐܢܝ ܬܦܩ ܗܘܐ. ܐܝܟܐ ܕܐܝܬ ܗܘܐ ܡܣܟܢܐ ܬܡܐ ܝܗܘܐ ܡܫܝܚܐ. ܐܝܟܐ ܕܐܝܬ ܗܘܐ ܚܕ ܐܢܫܐ ܕܝܗܘܐ ܡܚܝܠܐ ܬܡܐ ܝܗܘܐ ܡܫܝܚܐ. ܐܝܟܐ ܕܐܝܬ ܗܘܐ ܚܕ ܐܢܫܐ ܚܛܝܐ ܡܫܝܚܐ ܬܡܐ ܝܗܘܐ. ܝܥܒܪ ܗܘܐ ܝܬܒ ܗܘܐ ܡܢ ܚܛܝ̈ܐ، ܩܕ ܩܐ ܕܐܢܝ ܚܛܝ̈ܐ ܥܒܕ ܠܗܘܢ ܙܕܝܩ̈ܐ. ܘܐܢܝ ܕܚܫܒܝ ܗܘܘ ܠܗ ܓܢܝܗܝ ܙܕܝܩ̈ܐ، ܐܢܝ ܦܝܫ ܠܗܘܢ ܗܘܝܐ ܚܛܝ̈ܐ ܘܡܘܣܠܝܐ. ܡܢܝ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ، ܘܡܢܝ ܕܡܟܦ ܠܗ ܓܢܗ ܒܬ ܦܐܫ ܡܘܪܡܐ ܥܡ ܕܡܪܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ ܩܕܝܫܐ. ܩܐ ܒܘܬ ܕܐܗܐ ܝܬܒܝ ܗܘܘ ܥܘܠܐ ܘܬܚܡܢܝ ܗܘܘ ܒܡܪܢ، ܒܥܐ ܠܗܘܢ ܩܕ ܩܛܠܝ ܠܗ ܘܡܨܝ ܠܗܘܢ ܡܛܝ ܠܕܐܝܢ. ܗܠܒܬ ܠܐ ܐܢܝ ܩܕ ܡܨܝ ܠܗܘܢ ܐܝܟ ܕܡܫܝܚܐ ܐܡܝܪܗ، ܐܠܐ ܡܫܝܚܐ ܒܓܢܗ ܣܘܦܝܐ ܠܗ ܓܢܗ ܩܕ ܡܐܬ ܥܠ ܩܝܣܐ ܕܙܩܝܦܐ. ܠܐ ܝܗܘܐ ܕܝܗܘܕܝ̈ܐ ܩܕ ܒܥܝ، ܐܝܢܐ ܝܗܘܕܝ̈ܐ ܡܢ ܒܚܠܢܘܬܝܗܝ، ܡܢ ܚܣܡܐ ܕܝܗܝ، ܣܘܦܝ ܠܗܘܢ ܩܕ ܦܐܫ ܩܛܝܠܐ. ܐܠܐ ܡܘܬܐ ܕܝܗ ܠܐ ܝܕܥ ܠܗܘܢ ܐܢܝ ܩܕ ܡܘܬܐ ܕܝܗ ܗܘܐ ܠܗ ܚܝ̈ܐ ܩܐ ܕܝܝ ܚܛܝܐ ܘܩܐ ܕܝܘܟܘܢ ܐܚܬܘܢ ܒܫܡܥܐ ܝܬܘܢ ܗܘܐ. ܩܐ ܒܘܬ ܕܐܗܐ ܐܕܝܘܡ ܒܐܡܪܐ ܝܠܗ ܕܘܝܕ ܡܠܟܐ: ܝܬܒܝ ܗܘܘ ܥܘܠܐ ܘܬܚܡܢܝ ܗܘܘ ܒܝܝ، ܐܝܢܐ ܐܢܐ ܒܦܘܩܕܢܘܟ ܬܚܡܢܢ ܗܘܐ. ܐܢܐ ܠܐ ܝܘܢ ܬܚܡܘܢܐ ܝܐ ܡܪܝܐ، ܡܘ ܒܗܡܙܡܝ ܐܢܫ̈ܐ، ܐܢܐ ܢܛܝܪܐ ܝܘܢ ܦܘܩܕܢܘܟ. ܐܝܡܢ ܢܛܝܪܐ ܝܘܢ ܦܘܩܕܢܘܟ، ܐܢܬ ܡܢܝ ܝܘܬ، ܐܢܐ ܡܢ ܡܢܝ ܒܬ ܙܕܥܢ؟ ܐܢ ܐܠܗܐ ܥܡܝ ܝܠܗ، ܡܘܕܝ ܒܬ ܥܒܕ ܠܝ ܒܪܢܫܐ؟ ܐܢ ܡܪܝܐ ܥܡܘܟ ܝܠܗ، ܐܢ ܡܪܝܐ ܥܡܟܝ ܝܠܗ، ܡܢ ܡܢܝ ܒܬ ܙܕܥܬ؟ ܐܠܗܐ ܕܫܡܝܐ ܘܐܪܥܐ ܝܠܗ ܡܢܘܟ، ܐܠܗܐ ܕܫܡܝܐ ܘܐܪܥܐ ܝܠܗ ܡܢܟܝ، ܡܢ ܡܢܝ ܒܙܕܥܐ ܝܘܚ؟ ܐܚܢܢ ܒܝܕܥܝܐ ܝܘܚ ܒܬ ܢܛܪܚ ܦܘܩܕܢܗ، ܘܡܢ ܠܐܟܐ ܒܝܬܐ ܠܝܬܠܢ، غرباء ܝܘܚ، ܢܘܟܪ̈ܝܐ ܝܘܚ، ܐܝܢܐ ܐܝܬܠܢ ܒܝܬܐ ܓܘ ܫܡܝܐ، ܐܢ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ ܢܛܪܚ. ܩܐ ܒܘܬ ܕܐܗܐ ܓܘ ܚܬܡܬܐ ܕܐܗܐ ܒܝܬܐ ܕܓܡܠ ܡܢ ܡܙܡܘܪܐ ܕ119 ܘܓܪܓܐ ܕ24 ܒܐܡܪܐ ܝܠܗ: ܐܢܐ ܣܗܕܘܬܘܟ، ܗܡܙܡܢ̈ܐ ܕܝܘܟ، ܐܝܢ ܝܗܘܐ ܚܕ درس ܩܐ ܕܝܝ، ܝܗܘܐ ܚܕ ܒܝܬ ܝܘܠܦܢܐ ܩܐ ܕܝܝ، ܘܐܢܐ ܐܡܪܚ ܒܕܗܝ، ܐܡܪܚ، ܪܢܝܐ ܓܘ ܕܗܝ حقوق ܕܝܘܟ، ܐܝܢ ܗܘܐ ܠܗ ܩܐ ܕܝܝ ܕܘܙܘܬܐ ܛܒܬܐ، ܗܘܐ ܠܗ ܩܐ ܕܝܝ استشارة، ܩܕ ܐܢܐ ܡܨܢ ܚܝܢ ܓܘ ܕܐܢܝ ܚܝ̈ܐ. ܗܢܘ ܕܝܢ، ܝܥܢܝ، ܡܙܡܪܢܐ ܒܥܐ ܦܪܩ ܒܟܠ ܡܢܕܝ، ܐܢܐ ܝܐ ܡܪܝܐ ܐܢ ܒܚܝܐ ܓܘ ܕܐܗܐ ܡܢܕܝ، ܐܢܐ ܝܠܗ ܚܩܪܐ ܩܐ ܕܝܘܟ، ܣܒܒ ܣܗܕܘܬܘܟ ܗܘܐ ܠܗ ܗܝ درس ܩܐ ܕܝܝ، ܘܐܡܪܚ ܗܘ ܡܢܕܝ ܕܡܠܘܦܝ ܝܗܘܐ، ܝܗܘܐ ܗܡܙܡܢ̈ܐ ܕܝܘܟ، ܝܗܘܐ ܣܗܕܘܬܐ ܕܝܘܟ ܝܗܘܐ. ܐܢܝ ܝܗܘܐ ܒܫܒܩܝ ܩܕ ܐܢܐ ܓܘ ܕܐܗܐ ܚܝ̈ܐ ܕܓܪܝܒܘܬܐ ܘܕܠܐ ܕܝܘܢ غريب ܐܢܐ ܓܘ ܕܐܗܐ ܕܘܢܝܐ، ܩܕ ܐܢܐ ܚܝܢ ܓܘ ܗܡܙܡܢ̈ܐ ܕܝܘܟ ܘܚܝܢ ܓܘ ܕܐܢܝ ܦܘܩܕܢ̈ܐ ܕܝܘܟ، ܘܐܝ ܒܘܫ ܒܣܡܬܐ ܝܠܗ ܩܐ ܕܝܝ. ܩܐ ܒܘܬ ܕܐܗܐ، ܝܥܢܝ، ܡܨܢ ܕܚܬܡܢ ܩܕ ܐܡܪܢ ܒܝܬܐ ܕܓܡܠ ܡܢ ܡܙܡܘܪܐ ܕ119 ܕܝܠܗ ܬܡܢܝܐ ܓܪ̈ܓܐ، ܐܝܟ ܕܐܡܝܪܝ، ܝܠܗ ܒܕܘܙܘܬܐ ܟܠܗ ܛܠܒܬܐ ܡܢ ܐܠܗܐ ܩܕ ܐܚܢܢ ܓܘ ܕܐܗܐ ܥܠܡܐ ܕܝܘܚ ܒܚܝܐ، ܩܕ ܗܘܝ ܠܢ ܣܢܕܬܐ ܘܗܘܝ ܠܢ ܗܝܪܬܐ ܕܐܠܗܐ ܩܕ ܚܝܚ ܓܘ ܕܐܗܐ ܥܠܡܐ ܕܝܘܚ ܢܘܟܪܝܐ ܓܘܗ، ܗܪ ܒܕܗܝ ܥܕܢܐ ܩܕ ܚܝܚ ܓܘ ܙܕܝܩܘܬܐ، ܘܩܕ ܡܪܝܐ ܚܡܝ ܠܢ ܒܦܘܩܕܢܐ ܕܝܗ، ܩܕ ܡܨܚ ܚܝܚ ܓܘ ܕܐܗܐ ܥܠܡܐ، ܐܘܦ ܐܢ ܐܝܬܠܢ ܐܢܫ̈ܐ ܒܝܫ̈ܐ ܕܝܢܐ ܚܕܪ̈ܘܢܐ ܕܝܢ ܕܝܠܗ ܣܛܢܐ، ܐܢܫ̈ܐ ܚܙܡܢܘܟ ܡܢܝ ܕܝܢܐ، ܕܝܢܐ ܐܢ ܩܘܪܒܐ ܕܐܠܘܟ، ܐܠܐ ܩܕ ܐܚܢܢ ܟܠܚ ܗܠ ܕܗܘ دقيقة ܐܚܪܝܐ، ܩܕ ܡܨܚ ܚܝܚ ܥܡ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܫܟܘܪܐ ܝܘܢ ܠܐܠܗܐ ܩܕ ܩܡ ܒܝܗܒܠ ܠܝ ܐܗܐ ܦܪܣܬ ܒܟܪܝܘܬܐ ܩܕ ܐܗܐ ܡܢܕܝ ܗܡܙܡܢ ܗܘܐ ܩܐ ܕܝܗ. ܐܢ ܐܠܗܐ ܒܣܡܐ ܠܗ ܩܐ ܥܕܢܬ̈ܐ ܐܚܪ̈ܢܐ ܙܐ ܕܝܢܐ ܒܐܬܝܐ، ܒܬ ܗܡܙܡܢ ܩܐ ܕܝܘܟܘܢ، ܡܟܡܠܢ ܥܡܘܟܘܢ ܠܒܝܬܐ ܕܕܠܬ ܡܢ ܡܙܡܘܪܐ ܕ119 ܩܐ ܥܕܢܬ̈ܐ ܕܝܢܐ ܒܐܬܝܐ. ܐܢ ܡܪܝܐ ܗܝܪ ܘܚܝܚ، ܡܪܝܐ ܝܗܒܠ ܠܢ ܚܝܠܐ، ܒܥܝܢ ܚܕܐ ܥܕܢܐ ܩܕ ممكن ܥܒܕܢ ܚܕܐ ܚܠܩܬܐ ܪܒܐ ܦܪܝܫܬܐ ܘܪܒܐ ܕܝܠܢܝܬܐ، ܐܝܢܝ ܕܒܠܟܐ ܗܝܟ ܚܕ ܠܐ ܝܠܗ ܗܘܡܙܡܐ ܒܘܬ ܕܝܗ. ܘܐܝ ܝܠܗ ܒܬ ܗܘܝܐ ܕܐܟܝ ܗܕܪܚ ܠܗ ܓܢܢ ܩܐ ܡܘܬܐ. ممكن ܐܕܝܐ ܐܝܓܗ ܕܒܫܡܥܐ ܝܬܘܢ ܪܒܐ ܚܕܟܡܐ ܡܢܘܟܘܢ ܒܫܪܝ ܒܙܕܥܝܐ، ܚܕܟܡܐ ܒܫܪܝ استغراب ܥܒܕܐ، ܝܠܗ ܚܕ ܡܢܕܝ ܡܙܕܝܢܐ ܝܠܗ ܒܠܟܐ. ܐܠܐ ܠܐ، ܐܚܢܢ ܐܝܟ ܕ، ܝܥܢܝ ܪܒܐ ܓܗ̈ܐ ܐܡܪܚ ܕܘܟ ܩܪܩܘܙܐ، ܩܐ ܛܘܦܣܐ ܐܝܬܠܢ ܡܕܐ، ܒܥܝܚ ܥܒܕܚ ܥܡܕܐ ܕܦܠܢ، ܕܘܚ ܩܪܩܘܙܐ ܒܥܝܚ ܥܒܕܚ ܛܠܝܒܘܬܐ، ܕܘܚ ܚܕܘܪܐ ܓܢܢ ܒܥܝܚ ܥܒܕܚ ܒܘܪܟܐ، ܒܪܘܢܢ ܒܓܒܪܐ ܝܠܗ، ܒܪܬܢ ܒܓܒܪܐ ܝܠܗ. ܐܝܢܐ ܗܝܟ ܥܕܢܐ ܠܐ ܐܡܪܚ ܩܐ ܓܢܢ، ܐܢܐ ܕܘܢ ܗܕܘܪܐ ܓܢܝ ܩܐ ܡܘܬܐ، ܗܕܘܪܐ ܓܢܝ ܩܕ ܐܝܡܢ ܡܝܬܢ ܐܝܟܐ ܒܬ ܐܙܠܢ. So ܐܗܐ ܝܠܗ ܚܕ ܡܢܕܝ ܪܘܚܢܝܐ ܝܠܗ، ܐܚܢܢ ܐܝܟ ܟܪ̈ܣܛܝܢܐ ܩܕ ܗܘܝ ܠܢ ܒܠܕܘܬܐ ܒܝܗ، ܩܕ ܐܝܡܢ ܚܕ ܣܘܓܘܠܐ ܕܠܒܢ ܡܐܬ، ܗܝܟ ܥܕܢܐ ܠܐ ܥܓܙܚ، ܐܠܐ ܩܕ ܝܕܥܚ ܐܢܝ ܕܒܡܝܬܐ ܝܢܐ ܒܡܫܝܚܐ، ܐܢܝ ܚܝܐ ܝܢܐ. So ܐܢ ܐܠܗܐ ܒܣܡܐ ܠܗ ܘܚܝܚ، ܐܗܐ ܚܠܩܬܐ ܒܬ ܥܒܕܢ ܚܪܬܐ ܒܕܥܬܝܕ، ܠܐ ܡܪܐ ܐܕܝܘܡ ܩܘܕܡܐ، ܐܠܐ ܒܬ ܥܒܕܢ ܩܕ ܗܕܪܚ ܓܢܢ ܐܚܢܢ ܩܕܡܝܬܐ ܓܪܘܣܚ ܠܗ ܓܢܢ ܓܘ ܗܡܙܡܢ ܕܡܪܝܐ، ܓܘ ܚܘܒܐ ܕܐܠܗܐ، ܗܝ ܥܕܢܐ ܒܚܝܠܐ ܕܐܠܗܐ ܒܬ ܡܛܚ ܐܘܦ ܗܕܟܐ ܚܠܩܬܐ ܒܬ ܥܒܕܢ. ܨܠܝܬܘܢ ܐܝܟ ܕܗܡܫܐ ܐܡܪܢ ܒܘܬ ܕܝܝ ܚܛܝܐ، ܕܡܪܝܐ ܗܝܪܝ ܩܕ ܡܨܢ ܐܢܝ ܚܠܩܝܬ̈ܐ ܡܟܡܠܢ ܐܘܦ ܐܢܐ ܒܙܒܘܢܘܬܝ ܘܒܚܛܝܘܬܝ. ܨܠܘܝܐ ܝܘܢ ܒܘܬ ܕܝܘܟܘܢ، ܩܐ ܚܘܒܘܟܘܢ، ܩܐ ܡܨܝܬܐ ܕܝܘܟܘܢ. ܘܨܠܚ ܘܛܠܒܚ ܩܕ ܗܡܙܡܢ ܕܡܪܝܐ ܓܪܘܣܐ ܙܘܕܐ ܘܒܘܫ ܙܘܕܐ ܓܘ ܟܠܗ ܐܢܝ ܕܒܫܡܥܐ ܝܢܐ، ܐܢ ܝܢܐ ܒܢܝ̈ ܡܠܬܐ ܕܝܢ ܘܐܢ ܝܢܐ ܢܘܟܪ̈ܝܐ، ܩܕ ܫܡܐ ܕܡܪܢ ܝܫܘܥ ܡܫܝܚܐ ܦܐܫ ܚܩܝܪܐ، glorify ܥܒܝܕܐ، ܗܘܐ ܚܩܪܐ ܩܐ ܫܡܐ ܕܡܪܢ ܝܫܘܥ ܡܫܝܚܐ، ܩܕ ܐܚܢܢ ܗܡܙܡܢ ܕܝܗ ܡܡܛܝܚ ܠܗ. ܐܡܝܢ. ܦܘܫܘܢ ܒܫܠܡܐ.